ܝܐ ܝܫܘܥ ܡܫܝܚܐ، ܫܟܪܚ ܠܘܟ ܓܘ ܕܐܗܐ ܥܕܢܐ ܝܐ ܪܒ، ܓܡܝܥܐ ܝܘܚ ܡܐܟ ܕܝܗܘܘ ܓܡܝܥܐ ܬܠܡܝ̈ܕܐ ܓܘ ܥܠܝܬܐ ܒܚܕ ܠܒܐ ܘܒܚܕ ܪܘܚܐ ܗܘܝ ܗܘܘ ܥܕܬܐ ܩܕܡܝܬܐ. ܐܘܦ ܐܚܢܢ ܐܕܝܘܡ ܓܡܝܥܐ ܝܘܚ ܝܐ ܪܒ ܒܚܕ ܠܒܐ ܘܒܚܕ ܪܘܚܐ ܥܠ ܗܝܒܝ ܩܕ ܡܚܙܬ ܠܢ ܓܢܘܟ ܕܐܟܝ ܡܘܚܙܝܐ ܠܘܟ ܩܐ ܕܐܢܝ ܬܠܡܝ̈ܕܐ ܕܝܗܘܘ ܓܡܝܥܐ ܓܘ ܥܠܝܬܐ، ܩܕ ܗܝܪܬ ܠܢ ܦܪܡܚ ܠܘܟ ܘܦܪܡܚ ܚܒܪܢܘܟ، ܣܒܒ ܝܘܬ ܒܘܫ ܥܠܝܐ ܡܢ ܦܪܡܝܬܢ ܘܒܕܐܗܐ ܗܘܢܢ ܦܫܝܛܐ، ܪܒܐ ܙܚܡܬ ܝܠܗ ܐܢ ܠܐ ܐܢܬ ܗܝܪܬ ܠܢ ܩܕ ܦܪܡܝܚ ܘܦܪܡܚ ܚܒܪܢܘܟ. ܓܠܝ ܐܠܢ ܝܐ ܪܒ، ܓܠܝ ܠܗ ܓܢܘܟ ܐܠܢ، ܘܡܠܦ ܠܢ ܐܝܟ ܕܐܡܪ ܠܘܟ ܬܐ ܫܠܝܡܘܢ ܣܟܠܬܢܐ ܘܡܝܘܬ ܠܗ ܚܟܡܬܐ، ܐܚܢܢ ܒܥܝܚ ܬܠܝܬܘܟ ܘܒܥܝܚ ܡܠܦܬ ܠܢ، ܗܝܪܢ ܝܐ ܡܪܝ، ܐܕܝܐ ܘܟܠ ܥܕܢܐ. ܐܡܝܢ. ܐܡܝܢ. تفضل. ܚܝܠܐ ܕܐܠܗܐ ܒܬ ܫܪܚ، ܐܝܟ ܕܐܡܝܪܝ، ܕܩܐܝܢ ܘܗܒܝܠ. ܐܢܐ ܛܠܒ ܠܝ ܗܡܫܐ ܫܕܪܢ ܩܐܠܘܟܘܢ ܩܕ ܩܪܝܬܘܢ ܩܕܡ ܥܕܢܐ. ܫܕܪܢ ܝܥܢܝ ܩܕ ܩܪܝܬܘܢ، ܐܡܪܢ ܠܘܟܘܢ ܐܝܟܐ ܒܬ ܗܘܝܐ ܡܛܝܒܘܬܐ ܕܝܢ ܩܕ ܩܪܝܬܘܢ، ܩܕ ܫܪܟܝܬܘܢ ܡܢܝ ܒܬܚܡܢܝܬܘܟܘܢ، ܐܢ ܚܕ ܡܢܕܝ ܠܐ ܐܡܪܢ ܐܚܬܘܢ ܡܙܕܝܬܘܢ، ܩܕ ܚܕ ܠܐ ܝܩܘܡ ܕܗܘ ܐܚܪܢܐ. ܠܐ ܝܠܗ ܐܚܟܝ ܩܕ ܐܢܐ ܐܬܢ ܡܠܦܢ ܠܘܟܘܢ، ܐܝܢܐ ܩܕ ܐܘܦ ܐܢܐ ܝܠܦܢ ܡܢܘܟܘܢ. ܘܚܕ ܠܐ ܝܩܘܡ ܕܗܘ ܐܚܪܢܐ، ܐܝܟ ܦܛܪܘܣ ܒܐܡܪܐ ܝܠܗ ܗܘܝܬܘܢ ܚܕ ܒܢܝܐ ܗܘ ܐܚܪܢܐ، حجار حية، ܚܕ ܒܢܐ ܗܘ ܐܚܪܢܐ، ܕܐܟܝ ܕܐܡܪܝ ܒܚܘܒܐ. ܒܥܝܢ ܦܠܛܬܘܢ ܡܢܝ ܣܦܪܐ ܩܦܠܐܘܢ ܕ4، ܝܥܢܝ إصحاح ܕ4، ܒܐܡܪܐ ܝܠܗ: ܘܐܕܡ ܝܕܥ ܠܗ ܠܚܘܐ ܒܟܬܗ ܘܒܛܢܐ ܘܠܕ ܠܗ ܠܩܐܝܢ. ܐܕܡ ܝܕܥ ܠܗ، ܘܩܕܡܝܐ ܟܐ ܐܡܪܚ ܩܐܝܢ، ܩܡ ܗܘܐ ܠܗ، ܘܡܥܢܝܐ ܕܩܐܝܢ ܐܟܐ، ܐܡܝܪܗ ܩܢܐ ܠܝ ܐܢܫܐ ܒܝܕ ܡܪܝܐ. ܚܘܐ ܒܐܡܪܐ ܝܠܗ ܩܢܐ ܠܝ ܐܢܫܐ ܒܝܕ ܡܪܝܐ. ܐܟܐ ܚܘܐ ܝܠܗ ܒܚܫܒܐ ܩܕ ܩܐܝܢ ܝܠܗ ܗܘ ܒܪܘܢܐ ܕܐܠܗܐ ܐܡܝܪܗ ܩܕ، ܝܥܢܝ ܝܠܗ ابن الموعود، ܗܘ ܝܠܗ ܒܪܘܢܐ، ܚܫܒܐ ܝܠܗ ܐܗܐ ܒܪܘܢܐ ܒܘܟܪܐ، ܕܗܘ ܕܐܡܝܪܗ ܐܠܗܐ ܩܕ ܬܗܘܐ ܕܫܡܢܝܘܬܐ ܩܐ ܚܘܐ ܒܝܠܟܝ ܘܒܝܠ ܓܒܪܐ، ܗܘ ܒܕܐܫ ܥܠ ܪܫܟܝ، ܘܐܢܬ ܡܚܝܬ ܥܩܒܗ. ܦܐ ܚܘܐ ܚܫܒ ܠܗ ܩܕ ܡܢ ܣܢܣܠ ܕܩܐܝܢ ܒܬ ܐܬܐ ܡܫܝܚܐ. ܡܢ ܗܕܟܐ ܒܐܡܪܐ ܩܢܐ ܠܝ ܚܕ ܐܢܫܐ ܒܝܕ ܡܪܝܐ. ܐܝ ܗܕܟܐ ܚܫܒ ܠܗ. ܐܝܢܐ ܚܫܒܬܐ ܕܡܪܝܐ ܐܠܗܐ ܚܕ ܡܢܕܝ ܐܚܪܢܐ ܝܠܗ. ܐܟܐ ܓܪܓܐ ܕܒܬܪ ܡܢܗ ܒܐܡܪܐ ܝܠܗ: ܘܡܘܙܝܕ ܠܗ ܠܝܠܕܐ ܠܐܚܘܢܗ ܗܒܝܠ. ܗܘܐ ܠܗ ܗܒܝܠ ܡܪܥܝܢܐ ܕܥܪ̈ܒܐ، ܘܩܐܝܢ ܗܘܐ ܠܗ ܦܠܚܐ ܕܐܪܥܐ. ܗܠܒܬ ܒܬܪ ܗܕܟ، ܒܬܪ ܩܐܝܢ ܡܢܝ ܐܬܐ ܠܗ؟ ܐܬܐ ܠܗ ܗܒܝܠ. ܘܐܬܘ ܩܪܝܐ ܠܗ، ܒܠܟܐ ܪܒܐ ܡܢܘܟܘܢ، ܡܘܕܝ ܝܠܗ ܡܥܢܝܐ ܕܗܒܝܠ؟ ܗܒܝܠ، ܡܨܚ ܐܡܪܚ ܠܗ ܪܒܐ ܦܘܫܩܐ، ܝܕܥܬܐ ܕܡܥܢܝܐ ܕܫܡܐ ܪܒܐ ܐܢܢܩܝܬܐ ܝܠܗ. ܩܕ ܦܪܡܝܬܘܢ ܚܕ ܚܕ ܓܗܐ ܡܥܢܝܐ ܕܫܡܐ ܝܗܒܠ ܚܕ بعد ܩܐ ܝܕܥܬܐ ܕܟܠܗ ܚܝܘܬܐ ܕܗܘ ܐܢܫܐ. ܗܒܝܠ، ܡܨܚ ܐܡܪܚ ܝܠܗ هباء، ܡܨܚ ܐܡܪܚ ܝܠܗ ܚܕ ܡܢܕܝ وقتي، ܝܥܢܝ ܙܒܢܢܝܐ، ܡܨܚ ܐܡܪܚ، ܝܥܢܝ ܣܒܒ ܚܝ̈ܐ ܕܗܒܝܠ ܗܘܐ ܠܗܘܢ ܟܪܝܐ. ܒܘܬ ܕܐܗܐ ܫܡܐ، ܝܥܢܝ ܝܠܗ، ܐܝܟ ܐܡܪܚ ܚܕ ܡܢܕܝ ܚܕܟܐ، ܝܥܢܝ ܚܕ ܡܢܕܝ ܟܪܝܐ، ܝܥܢܝ ܐܘܦ ܫܡܐ ܝܠܗ دلالة ܠܚܝܘܬܐ. ܝܕܥ ܠܘܟ، ܝܥܢܝ ܪܒܐ ܟܪܝܐ ܒܚܝ̈ܐ ܗܘܐ. ܘبالفعل ܡܩܛܠ ܠܗ ܐܚܘܢܗ، ܝܥܢܝ ܠܐ ܚܝܐ ܠܗ ܪܒܐ. ܒܐܡܪܐ ܝܠܗ ܗܘܐ ܠܗ ܡܢ ܒܬܪ ܝܘܡܢ̈ܐ. ܗܠܒܬ ܒܐܡܪܐ ܝܠܗ ܗܘܐ ܠܗ ܡܢ ܒܬܪ ܝܘܡܢ̈ܐ، ܩܐܝܢ ܡܩܪܘܒ ܠܗ ܕܒܚܐ. ܗܕܝܐ ܐܝܬܠܢ ܐܚܢܢ ܡܘ ܓܪܓ ܓܫܡܢܚ، ܐܢܐ ܩܡܘܕܝ ܐܟܐ ܐܝܬ ܩܘܪܒܢܐ ܕܩܐܝܢ ܘܐܝܬ ܩܘܪܒܢܐ ܕܗܒܝܠ. ܝܥܢܝ تقدمة ܕܩܐܝܢ وتقدمة ܕܗܒܝܠ. ܐܗܐ ܫܟܠܐ، ܐܢܐ ܬܪܝ ܫܟܠ̈ܐ ܝܠܗ ܛܘܦܣܐ ܩܐܠܗ، ܠܐ ܝܠܗ ܩܐ ܗܒܝܠ ܘܩܐܝܢ. ܐܝܬ ܓܘܢ ܪܒܐ ܩܐܝܢ ܘܐܝܬ ܓܘܢ ܪܒܐ ܗܒܝܠ. ܐܢܐ ܬܪܝ ܕܒܚ̈ܐ، ܬܪܝ اتجاهات، ܝܠܗ ܪܡܙܐ ܒܪܢܫܘܬܐ. ܒܚܙܚ ܩܐܝܢ ܕܐܟܝ ܝܠܗ ܡܩܪܘܒܐ ܕܒܚܐ، ܘܒܚܙܚ ܗܒܝܠ ܕܐܟܝ ܝܠܗ ܡܩܪܘܒܐ ܕܒܚܐ، ܘܒܚܙܚ ܐܠܗܐ ܕܐܟܝ ܒܥܐ ܡܩܪܒܚ ܠܗ ܕܒܚܐ، ܕܐܟܝ ܒܥܐ ܘܕܐܟܝ ܒܣܡܐ ܠܗ ܕܡܩܪܒܚ ܠܗ ܕܒܚܐ. ܒܐܡܪܐ ܝܠܗ ܗܒܝܠ، ܩܐܝܢ ܦܚܠܬܐ، ܡܢ ܒܬܪ ܚܕܟܡܐ ܝܘܡܢ̈ܐ. ܐܗܐ ܚܒܪܐ ܕܡܢ ܒܬܪ ܪܒܐ ܐܢܢܩܝܬܐ ܝܠܗ ܟܠܚ ܟܣܠܗ. ܠܐ ܩܠܚ، ܓܪܓ ܩܠܚ ܚܒܪ̈ܢܐ ܟܬܒܐ ܩܕܝܫܐ، ܠܐ ܓܠܕܐ ܓܠܕܐ ܥܒܪܚ ܡܢܗ. ܩܡܘܕܝ ܝܠܗ ܒܐܡܪܐ ܡܢ ܒܬܪ؟ بعد أيام، بعد أيام. ܕܐܟܝ بعد أيام؟ ܝܥܢܝ ܐܗܐ، ܝܥܢܝ ܡܨܐ ܗܘܐ ܩܕܡ ܥܕܢܐ ܡܩܪܘܒܐ ܗܘܐ ܠܗ، ܐܝܢܐ ܠܐ ܡܩܪܘܒܐ ܠܗ، ܡܩܪܘܒܐ ܠܗ ܒܬܪ ܝܘܡܢ̈ܐ. ܝܥܢܝ ܒܐܡܪܐ ܝܠܗ ܗܘܐ ܠܗ تأخير ܓܘ ܡܩܪܒܬܐ ܕܕܒܚܐ ܕܩܐܝܢ، ܗܘܐ ܠܗ تأخير، ܗܘܐ ܠܗ ܥܪܩܠܬܐ. ܝܥܢܝ ܗܘܐ ܠܗ إهمال. ܝܥܢܝ ܡܨܢ ܐܢܐ، ܩܡܘ بعد أيام؟ ܐܢܐ ܡܨܢ ܐܕܝܘܡ ܡܩܪܒܢ ܕܒܚܐ ܩܐ ܡܪܝܐ، ܐܝܢܐ ܠܐ ܝܘܢ ܡܩܪܘܒܐ، ܒܐܙܠܐ ܝܘܢ ܒܬܪ ܝܘܡܢ̈ܐ ܡܩܪܘܒܐ ܕܒܚܐ ܩܐ ܡܪܝܐ. ܡܘܕܝ ܒܐܡܪܐ ܟܬܒܐ ܩܕܝܫܐ؟ ܗܠ ܩܐ ܡܪܝܐ ܢܕܪܘܟ، ܝܥܢܝ ܒܥܕܢܗ، أوف للرب نذورك. ܕܐܟܝ أوف؟ ܝܥܢܝ ܐܢ ܐܕܝܘܡ ܝܘܡܐ ܚܕ ܡܢܘܟܘܢ ܩܒܠ ܚܕ ܡܢܕܝ ܩܐ ܐܠܗܐ، ܕܐܡܪ ܐܢܐ ܒܣ ܦܠܢ ܩܨܬ ܒܪܝܐ ܒܣܡ ܗܘܐ ܦܠܢ ܐܢܫܐ ܡܢܬܐ ܓܘ امتحان، ܒܬ ܦܪܡܢ ܚܕ ܥܪܒܐ، ܝܢ ܒܬ ܗܝܪܢ ܚܕ ܡܢܕܝ. ܓܪܓ ܗܘ ܐܢܫܐ ܥܒܕ ܠܗ. ܟܬܒܐ ܩܕܝܫܐ ܒܐܡܪܐ ܓܪܓ ܬܡܡܬ ܩܐ ܡܪܝܐ ܢܕܪܘܟ. ܘܗܪ ܗܕܟ ܣܦܪܐ ܕܡܬܠ̈ܐ ܒܐܡܪܐ ܝܠܗ، ܐܢ ܠܐ ܡܨܬ ܬܡܡܬ ܠܗ، ܠܐ ܥܒܕ ܢܕܪܐ. ܗܪ ܬܡܘܡܐ ܝܠܗ ܒܐܡܪܐ، ܐܢ ܠܐ ܡܨܬ ܠܐ ܥܒܕ، ܠܐ ܗܠ ܩܘܠܐ، ܣܒܒ ܐܢܬ ܩܐ ܡܪܝܐ ܝܘܬ ܝܗܒܐ ܩܘܠܐ. ܒܗܝܓܗ ܠܐ ܝܘܬ ܥܒܕܐ، ܝܥܢܝ ܗܡ ܕܓܘܠܐ، ܝܥܢܝ ܕܓܘܠܐ ܠܐܠܗܐ، ܚܣ ܠܗ ܝܥܢܝ. ܒܘܬ ܕܐܗܐ ܗܘܐ ܚܫܐ ܡܢ ܕܐܗܐ ܡܢܕܝ. ܩܐܝܢ ܢܦܠ ܠܗ ܓܘ ܕܐܗܐ ܓܠܛܐ. ܒܐܡܪܐ ܡܢ ܒܬܪ ܝܘܡܢ̈ܐ ܐܙܠ ܠܗ ܒܝܗܒܐ ܕܒܚܐ ܩܐ ܡܪܝܐ. ܘܡܘܕܝ ܡܝܐ ܝܠܗ، ܗܘ ܡܢܕܝ ܕܒܘܫ، ܝܥܢܝ، ܕܠܐ ܝܗܘܐ ܪܒܐ ܐܟܠܢܐ ܕܚܡ ܩܐܝܢ، ܡܐܟ ܪܒܐ ܡܢܢ ܐܝܬܢ، ܠܐ ܐܟܠܚ ܚܡ، ܚܕ ܚܕ ܓܗ̈ܐ، ܐܝܓܗ ܕܥܒܕܚ ܚܪܘܢܐ، ܟܐ ܫܩܠܚ ܡܐ ܘܬܗܘܐ، ܝܥܢܝ ܚܕ ܡܢܕܝ ܒܠܟܐ ܕܠܐ ܝܘܚ ܣܢܝܩܐ ܐܠܗ، ܒܐܡܪܐ ܝܠܗ ܡܢ ܡܢ ܛܥܘܢܝܬܐ ܕܐܪܥܐ. ܡܢ ܛܥܘܢܝܬܐ ܕܐܪܥܐ، ܝܥܢܝ ܚܕ ܡܢܕܝ ܡܢ ܕܐܟܝ ܬܗܘܐ، ܡܢ ܕܐܢ ܡܢܕܝܢ̈ܐ ܕܡܘܝܐ ܝܠܗ، ܝܥܢܝ، ܠܐ ܡܝܠܗ ܗܘ ܡܢܕܝ ܕܝܗܘܐ ܒܘܫ ܨܦܝܝ، ܠܐ ܡܝܠܗ ܗܘ ܡܢܕܝ أول حصاد، ܠܐ ܡܝܠܗ ܚܕ ܡܢܕܝ، ܝܥܢܝ، ܕܐܟܝ ܬܗܘܐ، ܕܐܟܝ ܬܗܘܐ. ܪܒܐ ܡܢܢ ܝܕܥܚ ܗܕܟܐ. ܐܝܓܗ ܕܒܥܝܚ ܗܝܪܚ، ܐܝܓܗ ܕܒܥܝܚ ܝܗܒܚ، ܐܝܓܗ ܕܒܥܝܚ ܕܒܚܚ، ܠܐ ܕܒܚܚ ܗܘ ܡܢܕܝ ܒܘܫ ܨܦܝܝ ܕܝܢ، ܝܐܙܚ ܐܙܚ، ܝܥܢܝ، ܚܕ ܡܢܕܝ ܪܒܐ ܦܫܝܛܐ ܕܒܚܚ، ܝܢ ܚܕ ܡܢܕܝ ܙܘܕܢܐ، ܝܢ ܚܕ ܡܢܕܝ ܗܕܟܐ. ܠܐ، ܗܘ ܕܛܠܒ ܡܢܘܟ ܨܕܪܘܟ ܗܒܠ ܠܗ ܐܘܦ ܥܒܝܘܟ، ܡܫܝܚܐ ܒܐܡܪܐ ܝܠܗ. من يطلب منك قميصا أعطيه رداءك أيضا. ܝܥܢܝ ܗܒܠ ܗܘ ܡܢܕܝ ܒܘܫ ܨܦܝܝ ܡܢ ܕܐܝܬܠܘܟ. ܗܘ ܡܢܕܝ ܒܘܫ ܨܦܝܝ. ܐܟܐ، ܗܕܟܐ، ܒܥܝ ܐܟܐ ܢܦܠ ܠܗ ܩܐܝܢ، ܥܒܕ ܠܗ تأخير ܓܘ ܩܘܪܒܢܐ، ܠܐ ܝܗܒܠ ܠܗ ܗܘ ܡܢܕܝ ܒܘܫ ܨܦܝܝ ܡܪܝܐ ܐܠܗܐ. ܘܫܪܫ ܕܝܗ ܐܝܬ ܚܕ ܡܢܕܝ ܐܚܪܢܐ، ܐܠܗܐ ܝܕܥ ܡܘܕܝ ܓܘ ܠܒܐ ܕܩܐܝܢ، ܝܕܥ. ܘܝܕܥ ܡܘܕܝ ܓܘ ܠܒܐ ܕܗܒܝܠ. ܒܐܡܪܐ ܡܙܡܘܪܐ ܕܐܠܗܐ ܒܚܪ ܠܒܐ ܘܟܘܠܝܬܐ. الله فاحص الكلى والقلوب. ܝܕܥ. ܗܕܝܐ ܒܠܟܐ ܕܐܡܪ ܩܡܘ ܠܐ ܩܒܠ ܠܗ؟ ܩܡܘ ܠܐ ܩܒܠ ܠܗ؟ ܩܐ ܕܐܢ ܡܢܕܝܢ̈ܐ ܕܝܘܢ ܒܐܡܪܐ. ܩܡܘ ܠܐ ܩܒܠ ܠܗ ܩܘܪܒܢܐ ܕܩܐܝܢ ܘܩܒܠ ܠܗ ܩܘܪܒܢܐ ܕܗܒܝܠ؟ ܗܕܝܐ ܒܚܙܚ ܩܡܘ ܩܒܠ ܠܗ ܩܘܪܒܢܐ ܕܗܒܝܠ. ܒܐܡܪܐ ܝܠܗ، ܘܗܒܝܠ ܗܘܝܐ ܠܗ ܐܘܦ ܗܘ، ܠܐ ܝܠܗ ܒܐܡܪܐ ܒܬܪ، ܒܐܡܪܐ وجاء هابيل، ܝܥܢܝ ܠܝܬ تأخير، ܒܥܕܢܐ. ܗܕܝܐ ܒܝܕܥܚ ܩܡܘܕܝ ܒܥܕܢܐ ܗܘܝܐ ܠܗ ܗܒܝܠ. ܩܡܘ؟ ܣܒܒ ܒܐܡܪܐ ܝܠܗ ܡܢ ܒܘܟܪܐ ܕܥܪ̈ܒܐ، ܡܢ ܒܘܟܪܐ، بكر. بكر ܡܥܢܝܐ ܕبكر، ܝܥܢܝ أول ܚܕ ܕܠܐ ܝܠܗ ܩܡ ܝܗܒܠ ܠܗ. ܠܐ؟ ܝܥܢܝ ܐܢܐ ܐܡܪܚ بكر محاصيل زراعة ܕܝܝ، ܝܥܢܝ أول محصول ܩܡ ܝܗܒܢ ܠܗ. بكر ܒܢܘܢ̈ܝ أول ܚܕ ܩܡ ܝܗܒܠ ܠܗ. ܠܝܬ ܦܘܪܫܢܬ، ܠܐ ܝܠܗ ܦܘܪܫܢܬ، ܥܕܢܐ ܩܡ ܝܗܒܠ ܠܗ. ܣܒܒ ܡܘ؟ ܐܝܬ ܗܘܐ ܠܗ ܚܘܒܐ، ܒܥܐ ܝܗܒܠ. ܐܝܓܗ ܕܚܕ ܒܥܐ ܝܗܒܠ، ܕܐܬܐ ܒܥܕܢܐ، ܐܝܓܗ ܕܚܕ ܒܥܐ ܝܗܒܠ ܙܘܙ̈ܐ ܡܥܣܪ̈ܐ، ܝܢ ܐܢܐ ܡܕܠܡܝܐ ܩܐ ܥܘܡܪܐ، ܠܐ ܥܒܕ تأخير، ܕܐܬܐ ܒܥܕܢܐ. ܚܕ ܚܕ ܓܗܐ ܩܕܡ ܥܕܢܐ ܚܕܟܡܐ ܐܢܫ̈ܐ ܝܗܒܝ ܚܕ ܫܢܬܐ ܠܩܕܡܐ. ܩܡܘ؟ ܣܒܒ ܡܢ ܚܘܒܐ ܒܥܐ ܝܗܒܝ، ܒܥܐ ܦܪܥܝ. ܐܟܐ ܗܒܝܠ ܗܕܟܐ ܥܒܕ ܠܗ. ܒܐܡܪܐ ܗܘܝܐ ܠܗ ܡܢ ܒܘܟܪܐ ܕܥܪ̈ܒܐ، ܒܘܟܪܐ. ܘܚܕ ܒܘܩܪܐ ܒܬ ܐܬܐ ܙܢ، ܐܘ ܗܒܝܠ ܡܐܝܟܐ ܝܕܥ ܠܗ ܩܕ ܩܨܬ ܕܥܪ̈ܒܐ ܘܐܢܐ ܡܢܕܝܢ̈ܐ؟ ܐܝܐ ܕܐܟܝ ܗܡܙܡܢ ܡܢܘܟܘܢ ܒܬܪ ܦܪܦܠܢ ܐܝܐ. ܒܐܡܪܐ ܝܠܗ ܠܐ ܒܣ ܡܢ ܒܘܟܪ̈ܐ ܘܡܢ ܬܪ̈ܝܨܐ، ܚܙܝ. وقدم هابيل أيضا من خيرة أبكار غنمه وأسمنها. ܚܙܝܡܘܢ، ܗܘ ܩܕܡܝܐ، ܠܐ ܒܣ ܗܘ ܩܕܡܝܐ، ܒܠܟܐ ܐܝܬܢ ܚܕ ܚܕ ܓܗܐ ܓܡܝܟܝ ܗܘܝ ܠܗ. ܟܐ ܗܘܝ، ܝܥܢܝ، ܦܐܪܐ ܟܐ ܡܝܬܝ ܬܪܝ ܚܫܒܬܝ ܠܗ، ܟܐ ܡܝܬܝ ܠܗ ܬܪܝ ܘܐܢܐ. ܒܠܟܐ ܚܕ ܙܒܢ ܠܐ ܝܠܗ ܫܪܛ ܗܘܝ ܒܘܟܪܐ، ܠܐ. ܡܝܠܗ ܗܘ ܬܪܝܨܐ، ܝܥܢܝ ܗܘ ܒܘܫ ܨܦܝܝ. ܩܡܘ؟ ܣܒܒ ܩܐ ܡܪܝܐ ܝܠܗ. ܡܐܝܟܐ ܝܕܥ ܠܗ ܗܒܝܠ ܩܨܬ ܕܥܪ̈ܒܐ؟ ܝܥܢܝ ܗܒܝܠ ܐܝܬܠܗ ܢܣܝܢܐ، ܐܝܬܠܗ ܚܕ ܬܟܢ ܩܕ ܥܪܒܐ ܝܠܗ ܪܡܙܐ ܕܡܫܝܚܐ، ܦܘܪܩܢܐ. ܗܒܝܠ ܡܐܝܟܐ ܝܕܥ ܠܗ ܒܝܗ ܩܨܬ؟ ܝܥܢܝ ܠܐ، ܓܪܓ ܒܩܪܚ ܡܐܝܟܐ ܝܕܥ ܠܗ ܒܕܐܗܐ ܩܨܬ؟ ܠܝܬ ܗܘܐ ܩܡ ܡܢܗ ܚܘܝܕܐ ܕܒܚܐ، ܗܒܝܠ ܝܕܥ ܠܗ ܡܢ ܒܒܗ ܐܕܡ. ܐܝܟܐ ܝܕܥ ܠܗ ܡܢ ܒܒܗ ܐܕܡ؟ ܝܕܥ ܠܗ ܐܝܓܗ ܡܪܝܐ ܡܢ ܓܒܐ ܐܝܓܗ ܕܚܛܐ ܠܗ ܐܕܡ ܥܪܩ ܠܗ ܙܠ ܠܗ ܒܚܝܛܐ ܩܐ ܓܢܗ ܦܪ̈ܘܢܐ ܐܢܐ ܬܐܢ̈ܐ، ܛܪ̈ܦܐ ܕܬܐܢ̈ܐ، ܘܛܪܦܐ ܕܬܐܢ̈ܐ ܝܠܗ ܪܡܙܐ ܕܢܡܘܣܐ. ܝܥܢܝ ܒܥܐ ܚܡܐ ܗܘܐ ܓܢܗ ܒܢܡܘܣܐ. ܐܝܢܐ ܡܫܝܚܐ ܡܘ ܥܒܕ ܠܗ؟ ܐܠܗܐ ܐܡܝܪܗ ܢܡܘܣܐ ܠܐ ܦܪܩ ܠܘܟ، ܦܪܩ ܠܘܟ ܚܡܬ ܠܗ ܓܢܘܟ ܙܒܢܢܐܝܬ. ܐܝܢܐ ܒܬ ܒܪܙܝ، ܒܬ ܩܪܚ. ܐܝܢܐ ܒܬ ܚܡܬ ܠܗ ܓܢܘܟ ܒܝܕ ܛܝܒܘܬܐ، ܒܝܕ نعمة. ܦܪܡ ܠܗ ܦܐܪܐ، ܦܪܡ ܠܗ ܦܐܪܐ ܘܫܩܠ ܠܗ ܓܠܕܐ ܩܡ ܡܠܒܫ ܠܗ، ܝܥܢܝ ܝܠܗ ܪܡܙܐ ܕܛܝܒܘܬܐ ܕܡܫܝܚܐ. ܓܠܕܐ ܗܘܐ ܠܗ ܩܐ ܐܕܡ ܘܒܣܪܐ ܗܘܐ ܠܗ ܩܐ ܡܪܝܐ. ܝܥܢܝ ܐܠܗܐ ܬܘܓܒܪܗ ܕܒܚܬܐ، ܒܣܪܐ ܡܘܩܕܐ ܩܐܠܗ ܘܓܠܕܐ ܗܘܐ ܠܗ ܩܐ ܐܕܡ ܓܘܠܐ، ܝܥܢܝ ܒܝܕ ܓܘܠܐ ܒܝܕ ܡܫܝܚܐ ܦܝܫܬ ܚܡܝܐ ܘܦܘܪܩܢܐ ܗܠ ܐܒܕ. ܐܗܐ ܩܐ ܗܘ ܝܕܥ ܠܗ، ܝܕܥ ܠܗ ܡܢ ܬܡܐ. ܚܕ ܒܩܪ ܡܐܝܟܐ ܝܕܥ ܠܗ ܕܐܟܝ، ܡܢ ܬܡܐ ܝܕܥ ܠܗ. ܝܠܗ ܪܡܙܐ ܕܦܘܪܩܢܐ ܐܪܒܥܐ. ܘܚܕ ܡܢ ܣܒܒ̈ܐ ܕܡܪܝܐ ܐܠܗܐ ܠܐ ܒܥܐ ܠܗ ܒܝܬ، ܣܒܒ ܩܐܝܢ ܡܝܬܝܐ ܝܠܗ ܡܢ محاصيل زراعية، ܠܐ ܒܝܬ محاصيل زراعية ܒܗܘܐ ܦܘܪܩܢܐ. ܝܠܗ ܒܝܬ ܕܒܚܐ، ذبيحة، ܝܠܗ ܪܡܙܐ ܕܡܫܝܚܐ. ܘܐܟܐ ܗܠܒܬ ܟܬܝܒܐ، ܝܥܢܝ ܐܝܐ ܐܢܐ ܡܪܝܐ ܐܠܗܐ ܩܒܝܠܐ ܠܗ ܡܪܝܐ. ܐܟܐ ܩܡܘܕܝ ܩܒܠ ܠܗ ܡܪܝܐ ܩܘܪܒܢܐ ܕܗܒܝܠ ܘܠܐ ܩܒܠ ܠܗ ܩܘܪܒܢܐ ܕܩܐܝܢ؟ ܩܐ ܕܐܢܝ ܣܒܒ̈ܐ. ܐܝܢܐ ܗܘ ܣܒܒ ܩܕܡܝܐ، ܡܪܝܐ ܐܠܗܐ ܝܕܥ ܡܘܕܝ ܓܘ ܠܒܘ̈ܬܐ ܕܟܠ ܚܕ. ܝܕܥ، فاحص الكلى، ܝܕܥ. ܐܕܝܐ ܚܙܚ، ܩܪܚ ܓܪܓܐ ܕܒܬܪ ܡܢܗ، ܐܕܝܐ ܩܪܢ ܐܢܐ ܡܢ ܒܐܡܪܐ ܝܠܗ ܩܒܠ ܘܗܒܝܠ ܡܘܬܝܐ ܠܗ ܐܘܦ ܗܘ ܡܢ ܒܘܟܪܐ ܕܥܪ̈ܒܐ ܐܢ ܩܪܝܢ ܓܘ ܓܪܓܐ ܕ4، ܘܡܢ ܬܪ̈ܝܨܝܗܝ، ܘܚܪܗ ܡܪܝܐ ܠܗܒܝܠ ܘܠܩܘܪܒܢܗ ܘܠܩܐܝܢ ܘܠܩܘܪܒܢܗ ܠܐ ܚܪܗ. ܗܕܝܐ ܩܪܢ ܓܪܓܐ ܕ6، ܒܥܝܢ ܐܟܐ ܗܘܝܬܘܢ ܡܢܝ ܓܘ ܕܐܝܐ. ܒܐܡܪܐ ܘܚܡܠܗ، ܚܡܠܗ، ܚܡܠܗ ܠܩܐܝܢ ܪܒܐ. ܚܡܠܗ ܠܩܐܝܢ ܪܒܐ. ܟܠܝܡܘܢ ܟܣ ܕܐܝܐ ܚܡܠܗ. ܟܠ ܚܒܪܐ ܒܝܘܡܢ̈ܐ ܡܨܐ ܐܢܫܐ ܗܡܙܡ ܠܗ. ܠܐ ܒܣ ܩܪܚ ܠܗ ܗܕܟܐ. ܚܡܠܗ. ܩܡܘ ܚܝܡܐ ܐܠܢ؟ ܩܡܘ ܚܡܠܗ ܠܩܐܝܢ؟ ܩܐܝܢ ܝܘܚ ܐܚܢܝ. ܪܒܐ ܓܘܢ ܩܡܘ ܚܝܡܐ ܐܠܢ ܐܝܓܗ ܕܚܕ ܗܘܐ ܨܦܝܝ؟ ܩܡܘ ܠܐ ܡܨܚ ܚܙܚ ܚܕ ܐܢܫܐ ܨܦܝܝ ܓܘܢ؟ ܠܐ؟ ܩܡܘ ܠܐ ܛܥܢܐ ܥܝܢܢ ܗܕܝܐ ܚܕ ܗܘܐ ܨܦܝܝ ܓܘܢ؟ ܩܡܘ ܓܪܓ ܚܝܡܐ؟ ܩܡܘ ܥܝܢܝ ܠܐ ܛܥܢܐ؟ ܦܠܢ ܡܨܐ ܟܬܒ ܫܥܪܐ، ܝܢ ܦܠܢ ܡܨܐ ܝܗܒܠ محاضرة، ܝܢ ܦܠܢ ܡܨܐ ܡܠܦ، ܝܢ ܦܠܢ ܝܠܗ ܡܢܬܝܐ ܐܠܗܐ ܝܗܒܐ ܙܘܙ̈ܐ. ܩܡܘ ܥܝܢܝ ܠܐ ܛܥܢܐ؟ ܝܢ ܦܠܢ ܝܠܗ شاطر، ܩܪܐ ܠܗ جامعة. ܩܡܘ ܥܝܢܢ ܠܐ ܛܥܢܐ؟ ܟܐ ܚܝܡܐ ܐܠܢ. ܩܡܘ؟ ܣܒܒ ܐܚܢܢ ܐܝܬ ܒܨܝܪܘܬܐ ܓܘܢ. ܘܚܡܠܗ ܒܐܡܪܐ، ܘܚܡܠܗ. ܒܥܝܢ ܗܘܢ ܡܚܕܘܬܝ ܝܠܗ ܡܢܬܝܐ، ܚܘܫ ܟܫܚܢ ܓܢܝ، ܓܪܒܢ ܗܘܢ ܨܦܝܝ ܩܕ ܡܛܢ ܐܝܟ ܕܝܠܗ ܐܘܐ ܡܛܝܐ، ܩܕ ܠܐ ܚܝܡܐ ܐܠܝ. ܐܝܢܐ ܓܪܓ ܚܕܢ. ܩܐܝܢ ܓܪܓ ܚܕܐ ܗܘܐ ܣܒܒ ܝܠܗ ܐܚܘܢܗ، ܐܚܘܢܘ̈ܬܐ. ܐܚܢܝ ܚܕ ܐܚܘܢܐ ܡܢܢ ܡܢܬܐ ܓܪܓ ܚܕܚ ܩܐܠܗ. ܩܐܝܢ ܠܐ ܚܕܐ ܠܗ. ܚܡܠܗ ܐܠܗ. ܩܡܘ ܚܡܠܗ ܐܠܘܟ؟ ܠܐ ܗܘ ܐܚܘܢܘܟ ܝܠܗ. ܐܝܓܗ ܕܗܘܐ ܨܦܝܝ ܓܪܓ ܚܕܬ ܒܕܝܗ. ܠܐ؟ ܡܫܝܚܐ ܒܐܡܪܐ ܡܚܒ ܩܪܝܒܘܟ ܐܝܟ ܓܢܘܟ. ܗܝܓܗ ܐܘܐ ܐܚܘܢܘܟ ܝܠܗ، ܠܐ ܝܠܗ ܩܪܝܒܘܟ، ܐܚܘܢܐ. ܐܝܐ ܝܠܗ ܪܡܙܐ ܩܐܠܢ ܐܚܢܢ. ܐܝܓܗ ܕܚܕ ܗܘܐ ܨܦܝܝ ܓܘܢ ܓܪܓ ܚܕܚ، ܠܐ ܚܝܡܐ ܐܠܢ، ܝܢ ܠܐ ܛܥܢܐ ܥܝܢܢ ܒܝܗ. ܓܪܓ ܚܕܚ ܚܕ ܩܐ ܕܗܘ ܐܚܪܢܐ. ܘܚܡܠܗ ܠܩܐܝܢ ܪܒܐ. ܘܢܦܠ ܠܗ ܚܘܠܩܗ. ܟܠܚ ܟܣ ܚܒܪܐ ܕܢܦܠ ܠܗ ܚܘܠܩܗ. ܩܡܘ ܢܦܠ ܠܗ ܚܘܠܩܐ ܕܩܐܝܢ؟ ܩܡܘ؟ ܐܝܬ ܩܡܘ؟ ܡܢܝ ܡܨܐ ܐܡܪܝ ܩܕ ܝܗܒܚ ܘܫܩܠܚ ܡܢ ܒܝܬܗ؟ ܡܢܝ ܡܨܐ؟ ܩܡܘ ܢܦܠ ܠܗ ܚܘܠܩܐ ܕܩܐܝܢ؟ ܩܡܘ ܚܡܠܗ ܐܠܘܟ ܪܒܐ ܘܩܡܘܕܝ ܢܦܠ ܠܗ ܚܘܠܩܘܟ؟ ܐܗܐ ܗܠܒܬ ܐܢܐ ܥܒܕ ܠܝ ܚܘܪܝ سؤال ܩܐܠܢ، ܩܐ ܟܠܢ، ܗܘ ܩܐ ܩܐܝܢ ܐܡܪܐ، ܩܡܘ؟ لماذا اختفت ولماذا تجهم وجهك؟ ܗܐ ܟܠ ܚܕ ܡܨܐ ܒܩܪ ܚܕ ܓܗܐ ܩܐ ܓܢܗ، ܐܝܓܗ ܕܟܪܒ، ܐܝܓܗ ܕܣܩܛ، ܐܝܓܗ ܕܥܝܢܗ ܠܐ ܛܥܢܐ، ܒܩܪ ܩܐ ܓܢܗ، ܩܡܘ؟ ܩܡܘ ܗܕܟܐ ܒܪܐ ܠܗ ܠܝ؟ ܩܡܘ؟ ܟܠ ܚܕ ܩܐ ܓܢܗ، okay؟ ܝܢ ܩܡ ܩܒܠ. ܐܟܐ ܩܐܝܢ ܗܘܐ ܠܗ أناني، ܝܥܢܝ ܗܘܐ ܠܗ أناني. ܫܘܪܐ ܠܗ ܠܐܟܐ ܬܚܡܘܢܐ ܒܝܕ شر. ܢܦܠܬܐ ܕܚܘܠܩܐ ܝܠܗ ܪܚܩܬܐ ܡܢ ܫܠܡܐ ܕܡܪܝܐ ܐܠܗܐ. البعد عن السلام. ܫܘܪܐ ܠܗ ܠܐ ܬܚܡܘܢܐ ܒܪܙܝܐ ܕܡܪܝܐ. ܫܘܪܐ ܠܗ ܬܚܡܘܢܐ ܒܫܪܢܝܐ ܠܐܟܐ. ܝܥܢܝ ܣܩܕ ܠܗ أول مرة، ܐܝ ܚܕ ܣܩܛ، غضب، ܘܐܦܢ ܟܬܒܐ ܩܕܝܫܐ ܒܐܡܪܐ ܟܪܘܒ ܘܠܐ ܚܛܬ. ܒܐܡܪܐ ܟܬܒܐ ܩܕܝܫܐ ܟܪܘܒ ܠܐ ܚܛܬ. ܐܝܢܐ ܐܟܐ ܠܐ، ܟܪܒ ܠܗ ܘܥܒܪܗ ܓܘ ܥܘܡܩܐ ܕܟܪܒܐ. ܒܬܪ ܥܒܪܗ ܓܘ ܥܘܡܩܐ ܕܟܪܒܐ ܫܘܪܐ ܠܗ ܚܛܝܐ، ܡܘ ܒܪܐ ܠܒܪܢܫܐ؟ ܒܢܦܠ. ܒܢܦܠ. ܚܛܝܬܐ ܟܐ ܡܢܦܠܐ ܠܗ ܩܐ ܐܢܫܐ. ܪܚܩܬܐ ܡܢ ܐܠܗܐ ܟܐ ܡܢܦܠܐ ܠܗ ܩܐ ܒܪܢܫܐ. ܒܬ ܗܕܟܐ ܥܒܪܗ ܓܘ ܥܘܡܩܐ ܕܚܡܬܐ ܘܢܦܠ ܠܗ ܓܘ ܚܛܝܬܐ، ܢܦܠ ܠܗ. ܐܝܟ ܚܘܠܩܐ ܐܢܫܐ ܡܒܝܢ، ܚܕ ܒܪܢܫܐ ܕܗܘܐ ܪܚܩܐ ܡܢ ܐܠܗܐ ܘܣܩܝܕܐ ܘܟܠ ܥܕܢܐ، ܐܝܢܐ ܚܕ ܐܢܫܐ ܕܗܘܐ ܩܘܪܒܐ ܠܐܠܗܐ ܚܣ ܠܗ ܚܕܝܐ، ܒܝܗܒܢܐ ܘܫܩܠܢܐ ܫܠܡܐ ܘمتواضع ܘܒܥܐ ܦܠܚ ܘܒܥܐ ܗܝܪ، ܐܝܬ ܐܘܪܚܐ ܕܒܗܪܐ ܘܐܘܪܚܐ ܝܥܢܝ واضح ܝܠܗ ܪܒܐ. ܐܗܐ ܚܕ ܡܢܕܝ ܗܘܐ ܠܗ ܡܢ ܩܐܝܢ. ܠܐ ܐܡܝܪܗ ܐܠܗܐ ܩܐܠܗ، ܐܡܝܪܗ ܐܢ ܥܒܕܬ، ܐܡܝܪܗ ܐܢ ܥܒܕܬ ܨܦܝܝ، ܒܬ ܗܘܝܐ ܡܪܡܬܐ ܩܐܠܘܟ. ܐܝܐ ܩܐ ܡܢܝ ܐܡܪܐ؟ ܩܐ ܩܐܝܢ. ܐܝ ܩܡܘܕܝ ܟܪܒܐ ܘܣܩܕܐ؟ ܥܒܘܕ ܨܦܝܝ ܩܕ ܒܬ ܗܘܝ ܚܕ ܡܢܕܝ ܨܦܝܝ ܦܠܛܐ ܩܐܠܘܟ. ܐܝܢܐ ܐܢ ܠܐ ܥܒܕܬ ܨܦܝܝ، ܠܬܪܥܐ ܚܛܝܬܐ ܒܒܪܟܐ ܝܠܗ ܘܐܠܘܟ ܡܘܚܢܝܬܐ ܝܠܗ، ܘܐܢܬ ܒܬ ܚܟܡܬ ܒܝܗ. ܝܥܢܝ ܐܟܐ ܙܐ ܡܢ ܡܪܝܐ ܐܠܗܐ ܒܕ ܐܡܪܢ. ܘܐܟܐ ܒܕ ܕܥܪܢ ܒܬ ܐܣܪܢ ܠܐܟܐ ܒܝܬ ܝܥܩܘܒ 1:15. ܝܥܢܝ مثلا ܐܡܪܚ ܚܕ ܓܗܐ ܐܡܪܚ منافسة ܗܘܝܐ. ܐܝܢܐ منافسة ܟܐ ܦܠܛܐ ܡܢ ܐܘܪܚܐ ܠܐ ܝܠܗ ܨܦܝܝ. ܐܢܐ مثلا ܒܥܝܢ ܗܘܢ ܓܘ ܚܕ ܫܘܦܐ، ܟܐ ܐܬܐ ܚܕ ܐܚܪܢܐ ܥܒܪ ܓܘ ܕܗܘ ܫܘܦܐ. ܐܢܐ ܟܐ ܒܥܝܢ، ܒܣ ܠܐ ܟܠ ܡܢܕܝ ܕܒܥܐ ܠܗ ܒܪܢܫܐ ܟܐ ܡܛܐ ܐܠܗ، ܘܠܐ ܟܠ ܡܢܕܝ ܕܐܢܐ ܒܥܝܢ ܠܗ ܒܪܘܚܐ ܕܓܢܝ ܡܛܢ ܐܠܗ. ܓܪܓ ܗܘܝܐ ܗܝܪܬܐ ܕܡܪܝܐ. ܐܚܢܢ ܐܝܬ ܠܢ ܗܝܡܢܘܬܐ ܩܕ ܡܪܝܐ ܟܐ ܦܬܚ ܐܘܪ̈ܚܬܐ ܟܐ ܬܓܒܪ ܠܗ. ܕܐܟܝ ܦܬܚ ܠܗ ܣܘܩ بحر الأحمر، ܝܠܗ ܚܕ ܡܢܕܝ مستحيل ܩܡ ܦܬܚ ܠܗ ܩܡ ܒܢܝ̈ ܝܣܪܝܠ ܩܕ ܦܪܩܝ. ܐܘܦ ܩܐܠܢ ܐܢ ܗܡܢܚ ܒܝܗ ܒܬ ܦܬܚ ܟܠ ܐܘܪܚܐ ܩܐܠܢ، ܐܝܢܐ ܓܪܓ ܬܟܠܚ ܐܠܗ، ܛܘܒܐ ܠܕܐܢܝ ܕܬܟܠܝ ܥܠ ܡܪܝܐ. ܘܐܘܦ ܠܐܟܐ، ܐܝܓܗ ܕܒܥܝܢ ܡܛܢ ܚܕ ܫܘܦܐ ܐܝܟ ܕܐܘܐ ܚܒܪܝ، ܓܪܓ ܬܚܡܢܢ ܩܕ ܐܢ ܐܢܐ ܠܐ ܡܨܐ ܠܝ ܡܛܢ ܐܠܗ، ܐܝܬ ܐܠܗܐ ܒܬ ܗܝܪ ܠܝ ܩܕ ܡܛܢ ܠܕܐܘܐ ܫܘܦܐ. ܒܐܡܪܐ ܝܠܗ، ܐܢ ܥܒܕܬ ܨܦܝܝ، ܗܘܝܐ ܡܪܡܬܐ ܩܐܠܘܟ. ܝܥܢܝ ܗܪ ܡܪܝܐ ܝܠܗ، ܗܡܙܡܝܬ̈ܐ ܕܡܪܝܐ ܠܐ ܦܝܫܝ ܬܪܝ. ܐܢ ܐܢܐ ܥܒܕܢ ܨܦܝܝ، ܐܕܝܘܡ ܠܐ ܡܛܐ ܠܝ ܠܕܐܗܐ ܫܘܦܐ، ܒܣ ܠܐ ܝܠܗ ܡܥܢܝܐ ܒܠܟܐ ܠܐ ܐܕܝܘܡ، ܐܠܗܐ ܒܥܐ ܒܬܪ ܚܕ ܫܒܬܐ ܡܛܢ ܠܕܗܘ ܫܘܦܐ، ܒܥܐ ܒܬܪ ܚܕ ܝܪܚܐ ܡܛܢ ܠܕܗܘ ܫܘܦܐ. ܐܡܪܚ ܗܡܫܐ ܐܝܟ ܪܙܝܘܟ ܝܐ ܡܪܝܐ. ܐܝܟ ܪܙܝܘܟ ܡܘܕܝ ܝܠܗ؟ ܝܥܢܝ ܫܒܘܩ ܐܢܐ ܥܕܢܬ̈ܐ ܘأماكن، الوقت والزمن ܫܒܩܢܗ ܒܐܝܕܐ ܕܐܠܗܐ، ܠܐ ܫܒܩܢܗ ܒܐܝܕܐ ܕܓܢܝ. ܐܢ ܬܝܢ ܡܢ ܕܘܙ ܐܡܪܚ ܪܙܝܘܟ، ܐܗܐ ܝܠܗ ܡܥܢܝܐ ܐܝܟ ܪܙܝܘܟ، ܝܥܢܝ ܫܒܩܢܗ ܒܐܝܕܐ ܕܐܠܗܐ. ܐܢܐ ܒܥܝܢ ܐܗܐ ܫܘܦܐ ܝܐ ܡܪܝܐ، ܫܗܘܬܐ ܝܘܢ ܐܠܗ، ܐܝܢܐ ܐܝܟ ܪܙܝܘܟ، ܐܝܡܢ ܕܐܢܬ ܚܙܝܬ ܠܝ، ܗܝ ܥܕܢܐ ܐܠܗܐ ܦܠܚ، ܗܝ ܥܕܢܐ ܒܬ ܦܠܚ، ܒܬ ܥܒܕ، ܒܬ ܗܕܪ ܐܘܪ̈ܚܬܐ، ܘܒܬ ܗܘܝܐ ܡܪܡܬܐ. ܐܡܪܐ ܝܠܗ ܒܬ ܡܪܡ ܠܘܟ، ܝܥܢܝ ܒܬ ܡܡܛܐ ܠܘܟ ܠܕܗܝ ܕܘܟܬܐ ܕܒܥܝܬ. ܐܝܢܐ ܐܢ ܐܙܠܚ ܒܐܘܪܚܐ ܕܩܐܝܢ، ܡܘܕܝ ܝܠܗ ܒܐܡܪܐ ܡܪܝܐ؟ ܒܐܡܪܐ ܝܠܗ ܐܢ ܠܐ ܥܒܕܬ ܨܦܝܝ، ܝܥܢܝ ܐܢ ܐܕܝܘܡ ܝܘܡܐ ܐܢܐ ܠܐ ܗܘܐ ܠܝ، ܠܐ ܡܨܐ ܠܝ ܡܛܢ ܚܕ ܫܘܦܐ ܕܐܢܐ ܒܥܝܢ ܠܗ، ܐܝܬ ܪܒܐ ܡܢܢ، مثلا ܕܐܡܪܚ، ܒܥܐ ܗܘܐ ܚܕ ܡܢܕܝ ܠܐ ܝܠܗ ܡܨܝܐ، ܡܘܕܝ ܩܐ ܥܒܕ؟ ܡܦܫܡܢܬܐ ܝܠܗ. ܐܢܐ ܠܐ ܝܘܢ ܒܐܡܪܐ ܡܢܢ، ܝܥܢܝ ܒܣ ܐܚܢܝ ܕܝܘܚ ܝܬܝܒܐ، ܝܥܢܝ ܓܘ مجتمع ܕܝܢ ܟܐ ܩܐܡ ܡܚܪܘܐ. ܡܢ ܣܒܒ ܠܐ ܡܨܐ ܠܝ ܥܒܕܢ ܡܛܢ ܚܕ ܫܘܠܐ، ܠܐ ܒܥܝܢ ܐܘܦ ܚܕ ܡܛܐ. ܕܐܟܝ ܕܐܡܪܝ ܚܕ ܡܫܠܡܢܐ، لا دخل الجنة ولا يقبل واحد يدخل. ܝܥܢܝ ܐܢܐ ܠܐ ܡܨܐ ܠܝ، خلص، ليش؟ ܐܢܐ ܠܐ ܡܨܐ ܠܝ ܗܘܢ ܕܐܡܪܢ ܚܕ ܡܢܕܝ، ܐܘܦ ܚܕ ܠܐ ܫܒܩܢ ܦܐܫ ܗܘ ܡܢܕܝ. ܠܐ، ܠܐ ܗܘܝܐ. ܓܪܓ ܗܡܫܐ ܦܠܚܚ ܛܒܬܐ. ܘܐܠܗܐ ܗܘܠܗ ܚܙܝܐ ܓܘ ܫܡܝܐ. ܐܠܗܐ ܟܐ ܚܙܐ ܓܘ ܪܘܡܐ ܘܓܘ ܥܘܡܩܐ، ܝܥܢܝ ܚܙܐ. ܥܝܢܘ̈ܗ ܕܡܪܝܐ ܥܠ ܙܕܝܩ̈ܐ. عيني الرب على صديقيه. ܝܥܢܝ ܐܠܗܐ ܝܠܗ ܥܝܢܐ ܕܡܪܝܐ ܐܝܟܐ ܕܗܘܬ، ܐܝܟܐ ܕܗܘܬ. ܐܝܬ ܐܠܗܐ ܚܙܝܐ، ܐܘܦ ܚܕ ܠܐ ܝܠܗ ܚܙܝܘܟ، ܡܪܝܐ ܚܙܝܐ ܝܠܗ. ܒܘܬ ܕܐܗܐ ܐܢ ܐܡܝܪܗ ܩܐ ܩܐܝܢ، ܐܢ ܠܐ ܥܒܕܬ ܛܒܬܐ، ܚܙܝ ܡܘ ܒܬ ܗܘܝ نتائج ܕܝܗ. ܒܬ ܗܘܝ ܡܘܕܝ؟ ܒܐܡܪܐ ܝܠܗ، ܠܬܪܥܐ ܚܛܝܬܐ ܒܒܪܟܐ ܝܠܗ. ܝܥܢܝ ܗܘܠ ܣܦܪ ܠܘܟ ܚܛܝܬܐ. ܘܐܠܘܟ ܝܠܗ ܡܚܢܘܝܐ، ܐܝܢܐ ܡܘ ܓܪܓ؟ ܐܢܬ ܚܟܡܬ ܒܝܗ. ܐܟܐ ܐܢܬ ܚܟܡܬ ܒܝܗ، ܟܠܚ ܟܣ ܕܗܘ ܚܒܪܐ. ܐܘܦ ܐܟܐ ܡܪܝܐ ܐܠܗܐ ܩܡ ܝܗܒܠ ܠܗ ܚܕ نصيحة، ܝܥܢܝ ܚܒܪܐ. ܝܥܢܝ ܗܫܝܪ ܗܘܬ، ܬܪܐ ܐܗܐ ܚܡܬܐ ܕܝܬ ܐܢܬ ܓܘܗ، ܐܗܐ ܚܡܬܐ ܕܝܬ ܐܢܬ ܓܘܗ ܝܐ ܩܐܝܢ، ܟܪܒ ܠܘܟ ܡܢ ܐܚܘܢܘܟ، ܕܠܐ ܝܠܗ ܛܥܢܐ ܥܝܢܘܟ ܒܝܗ، ܗܫܝܪ ܗܘܬ. ܐܗܐ ܒܬ ܡܘܕܐ ܠܘܟ ܩܕ ܥܒܪܬ ܓܘ ܚܛܝܬܐ، ܝܥܢܝ ܚܛܝܬܐ ܗܘܠܗ ܣܦܪ ܠܘܟ. ܓܪܓ ܐܢܬ ܚܟܡܬ ܠܐܟܐ ܒܘܬ ܕܗܝ ܚܛܝܬܐ، ܩܕ ܠܐ ܢܦܠܬ ܓܘܗ. ܪܒܐ ܡܢܢ ܕܘܙܘܬܐ ܠܐ ܚܟܡܚ ܒܘܬ ܚܛܝܬܐ. ܐܗܐ ܝܠܗ ܡܪܝ، ܝܠܗ ܐܗܐ ܩܨܬ ܕܬܪܝ ܐܢܫ̈ܐ ܝܢܐ ܐܢ ܪܡܙܐ ܩܐܠܢ، ܐܚܢܢ ܪܒܐ ܡܢܢ ܡܦܫܡܢܬܐ ܝܠܗ، ܠܐ ܚܟܡܚ ܒܘܬ ܚܛܝܬܐ. ܝܥܢܝ مثلا ܐܢ ܟܪܒܚ، ܟܐ ܟܪܒܚ ܪܒܐ، ܘܟܐ ܚܛܚ ܒܬܪ ܗܕܟ، ܟܐ ܢܦܠܚ. ܐܢ ܣܩܕܚ، ܣܩܕܚ ܪܒܐ، ܠܐ ܟܠܚ. ܟܪܘܒ ܝܢܐ ܠܐ ܚܛܬ، ܝܥܢܝ ܟܪܘܒ ܟܠܗ، ܟܪܒܬܐ ܠܐ ܝܠܗ ܚܠܛܐ. ܐܝܢܐ ܓܪܫܬܐ ܕܟܪܒܐ ܘܥܒܪܬܐ ܓܘ ܥܘܡܩܐ، ܝܢܐ ܝܡܘܕ ܠܚܛܝܬܐ. ܡܢ ܗܕܟܐ ܝܠܗ ܒܐܡܪܐ ܡܪܝܐ ܩܐ ܩܐܝܢ، ܛܪ ܚܛܝܬܐ ܘܠܐ ܣܦܪ ܠܘܟ ܬܡܘ. ܐܢܬ ܟܪܝܒܐ، ܐܢ ܐܕܝܘܡ ܠܐ ܓܢܝܐ ܫܡܫܐ ܥܠ ܟܪܒܘܟ، ܒܐܡܪܐ ܝܠܗ ܡܙܡܘܪܐ ܕܕܘܝܕ. ܐܢ ܓܢܐ ܠܗ، ܒܬ ܥܒܪܬ ܓܘ ܥܘܡܩܐ. ܒܘܬ ܗܕܟܐ، ܚܛܝܬܐ ܘܠܐ ܣܦܪ ܠܘܟ ܩܐ ܩܐܝܢ، ܩܡ ܝܗܒܠܗ ܠܗ نصيحة، ܓܠܕܐ ܓܠܕܐ، ܣܙܓܪ ܓܢܘܟ، ܠܐ ܚܝܡܐ ܟܪܒܘܟ، ܣܙܓܪ ܡܢ ܐܚܘܢܘܟ، ܐܚܘܢܘܟ ܝܠܗ، ܠܐ ܡܘܫܡܥ ܠܗ. ܡܘܕܝ ܒܐܡܪܐ ܡܫܝܚܐ؟ ܚܪܬܐ ܡܘܕܝ ܒܐܡܪܐ ܐܟܐ؟ ܘܐܢܬ ܒܬ ܚܟܡܬ ܒܝܗ. ܠܐ ܡܨܐ ܠܗ ܚܟܡ ܒܘܬ ܚܛܝܬܐ. ܡܘ ܥܒܕ ܠܗ؟ ܐܢ ܚܕ ܐܢܫܐ ܠܐ ܡܨܐ ܠܗ ܚܟܡ، ܝܥܢܝ ܗܘ يقود الأمور، الأمور تقوده بعدين. ܝܥܢܝ ܐܢ ܚܕ ܐܢܫܐ ܠܐ ܡܨܐ ܠܗ، ܐܝܟ ܐܡܪܚ، ܐܢ ظروف ܕܚܝܘܬܢ ܗܘ ܚܟܡ ܒܝܗ، ܒܓܗ ظروف ܕܚܝܘܬܐ ܒܚܟܡܝ ܒܝܗ. ܚܛܝܬܐ ܡܢ ܓܒܐ ܕܩܐܝܢ ܚܟܡ ܗܘܐ ܒܝܗ، ܚܛܝܬܐ ܚܘܟܡ ܠܗ ܒܘܬ ܩܐܝܢ. ܝܥܢܝ الخطيئة سيطرت عليه. ܘܟܕ سيطر ܡܘ ܥܒܕ ܠܗ؟ ܡܛܐ ܠܗ ܠܩܛܠܐ. ܚܙܚ، ܡܛܐ ܠܗ ܠܡܘܬܐ. ܡܢ ܗܕܟܐ ܝܠܗ ܒܐܡܪܐ ܡܫܝܚܐ، ܡܢ ܕܐܝܬ ܠܗ ܢܬܝܬ̈ܐ ܫܡܥ ܫܡܥ. من له أذنان فليسمع. ܓܪܓ ܩܐܝܢ ܡܫܡܥ ܗܘܐ، ܠܐ ܡܘܫܡܥ ܠܗ، ܠܝܬ ܗܘܐ ܠܗ ܥܕܢܐ ܢܬܝܬ̈ܐ. ܠܐ ܩܡ ܗܘܝ ܠܗ ܢܬܝܬ̈ܐ. ܡܢ ܗܕܟܐ ܡܫܝܚܐ ܒܐܡܪܐ ܓܪܓ ܫܡܥܚ. ܐܟܐ ܐܠܗܐ ܝܗܒܠܘܟ نصيحة. سيطر ܠܟܪܒܘܟ. ܠܐ ܥܒܕܬ، ܠܐ ܢܦܠܬ ܓܘ ܚܛܝܬܐ، ܠܐ ܡܘܫܡܥ ܠܗ، ܢܦܠ ܠܗ. ܘܒܘܬ ܗܕܟܐ ܓܘ ܝܥܩܘܒ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ، ܠܐ ܐܡܪ ܚܕ ܡܢܘܟܘܢ ܩܕ ܡܪܝܐ ܝܓܪܒ. ܠܐ. شرور ܕܝܢ ܝܓܪܒܝ ܠܢ، ܫܗܘܬܝܬ̈ܢ ܝܓܪܒܝ ܠܢ. ܫܗܘܬܐ ܝܡܢܦܠܐ ܠܢ ܓܘ ܚܛܝܬܐ. ܡܐܟ حسد ܕܩܐܝܢ، حسد ܕܝܗ ܐܚܘܢܗ، ܠܐ ܛܥܢ ܥܝܢܗ ܒܘܬ ܐܚܘܢܗ، ܡܘ ܩܡ ܡܢܦܠܐ ܠܗ؟ ܡܢ ܓܒܐ ܕܚܕܐ ܗܘܐ، ܗܘܐ ܠܗ حسد، ܝܥܢܝ ܗܘܐ ܠܗ ܒܚܝܠܘܬܐ، ܩܡ ܡܢܦܠܐ ܠܗ ܓܘ ܚܛܝܬܐ. ܡܢ ܗܕܟܐ ܒܐܡܪܐ ܝܠܗ ܝܥܩܘܒ، ܗܝܓܗ ܫܗܘܬܐ ܟܐ ܒܛܢܐ، ܟܐ ܝܠܕܐ ܚܛܝܬܐ. ثم الشهوة إذا حبلت تلد خطيئة. الحسد أيضا إذا يحبل يلد خطيئة، ܡܐܟ ܗܘܐ ܠܗ ܡܢ ܩܐܝܢ. والخطيئة إذا كملت تنتج موتا. ܘܗܪ ܗܕܟܐ ܗܘܐ ܠܗ. ܐܝܓܗ ܕܟܡܠ ܠܗ، اكتملت الخطيئة عند قايين، أصبح موت، ܩܡ ܩܛܠ ܠܗ ܩܐ ܐܚܘܢܗ. ܚܛܝܬܐ ܕܐܟܝ ܝܠܗ؟ مراحل ܝܠܗ. ܐܢ ܦܬܚ ܠܢ ܛܪܐ ܩܐܠܗ، ܡܡܛܝܐ ܠܢ، ܓܪܫܐ ܠܢ. ܓܪܫܐ ܠܢ، ܝܥܢܝ ܪܒܐ ܕܘܟܢ̈ܐ. ܩܐܝܢ ܦܬܚ ܠܗ ܛܪܐ. ܓܪܓ ܠܐ ܩܫܕܪܚ ܦܬܚܚ ܛܪܐ، ܝܥܢܝ ܠܐ، ܗܕܝܐ ܐܡܪܚ، مثلا ܐܡܪܚ، ܚܕ ܡܬܠܐ ܡܝܢ، ܐܘ فيلم ܬܐܡܪܚ، ܐܘ فيلم، ܐܢܐ ܝܕܥܢ، ܚܕ ܓܗܐ ܦܠܛܝ ܚܕܟܡܐ لقطات ܠܐ ܝܠܗ ܨܦܝܝ. ܕܦܪܓܢ، ܐܘܦܢ ܦܪܓܢ ܐܢܐ ܠܐ ܐܬܪܢ. ܠܐ. ܐܝܟ ܦܬܘܚ ܛܪܐ، ܐܢ ܦܪܓܢ، ܐܢ ܦܬܘܚ ܛܪܐ ܩܕ ܚܛܝܬܐ، ܩܐ ܚܛܝܬܐ ܕܥܒܪܐ ܝܥܢܝ ܓܘܗ. ܠܐ ܦܬܚܢ ܛܪܐ، ܕܘܪܢ، خلص ܠܐ ܦܪܓܢ، ܕܘܪܢ. ܗܕܟܐ ܓܪܓ ܗܘܚ. ܗܪ ܦܬܚ ܠܢ ܛܪܐ، ܡܘ ܒܬ ܗܘܐ؟ ܡܢܕܝ ܒܓܪܫ ܡܢܕܝ. ܒܢܦܠܢ ܘܐܢ ܦܠܛܝ ܒܢܦܠܐ ܠܝ ܠܡܘܬܐ. ܡܘܬܐ ܡܘܕܝ ܝܠܗ؟ ܝܥܢܝ ܓܕ ܪܚܩܚ ܡܢ ܡܪܝܐ. ܪܚܩܚ ܝܘܚ ܡܝܬܐ. ܠܐ ܝܘܚ ܥܒܕܐ ܒܪܙܝܐ ܕܡܪܝܐ، ܝܘܚ ܡܝܬܐ، ܡܐܟ ܕܡܝܬ ܠܗ ܩܐܝܢ. ܗܕܝܐ ܚܛܝܬܐ ܕܩܐܝܢ ܡܘܕܝ ܝܠܗ؟ ܚܛܝܬܐ ܕܩܐܝܢ. ܝܢ ܚܛܝܬܢ ܐܚܢܢ ܡܘܕܝ ܝܠܗ؟ ܐܝܬ ܪܒܐ ܓܘܢ ܩܐܝܢ. ܩܐܝܢ ܡܘܕܝ ܥܒܕ ܠܗ؟ ܫܗܘܬ ܠܗ، ܫܗܘܬ ܠܗ ܩܕ ܡܘ؟ ܩܕ ܗܘܐ ܒܘܫ ܨܦܝܝ ܡܢ ܐܚܘܢܗ. ܒܥܝܬ ܗܘܬ ܒܘܫ ܨܦܝܝ، ܐܝܬ ܐܘܪ̈ܚܬܐ ܕܘܙ. ܡܨܐ ܐܢܫܐ ܗܘܐ ܨܦܝܝ. ܐܝܢܐ ܒܘܫ ܨܦܝܝ، ܐܝܐ ܚܒܪܐ ܕܒܘܫ، ܐܗܐ ܝܠܗ ܝܐܡܪܝ ܠܗ حسد. ܝܢ شهوة، شهوة غير معتدلة. ܝܥܢܝ ܕܐܟܝ ܐܕܡ، ܡܘ ܥܒܕ ܠܗ ܐܕܡ، ܚܘܐ، ܚܕ ܐܕܡ ܫܗܘܬ ܠܗܘܢ، ܫܗܘܬ ܠܗܘܢ ܡܘ؟ ܠܚܒܘܫܬܐ. ܩܕ ܡܘ؟ ܦܝܫܝ ܡܐܟ ܐܠܗ̈ܐ. ܚܕ ܡܢܕܝ، ܐܗܐ ܡܢܕܝ ܠܐ ܝܠܗ، ܝܥܢܝ ܝܠܗ فوق المعتدل. ܝܥܢܝ ܠܐ ܝܠܗ ܨܦܝܝ، ܓܪܓ ܗܘܐ معتدل ܡܢܕܝ ܕܒܥܝܢ ܠܗ. ܫܗܘܬܟ ܠܐ ܫܗܘܬܟ ܚܪܒܐ، ܐܝܢܐ ܒܥܝܢ ܚܕ ܡܢܕܝ ܕܗܘܐ ܒܪܙܝܐ ܕܡܪܝܐ، ܠܐ ܝܠܗ ܚܪܒܐ. ܐܝܢܐ ܐܝܓܗ ܕܫܗܘܬܢ، ܠܐ، ܐܘܐ ܐܝܬ ܠܗ ܛܢܒܠ، ܐܢܐ ܒܥܝܢ ܒܘܫ، ܚܘܠܐ ܝܠܗ ܒܘܫ ܨܦܝܝ ܡܢܗ، ܐܢܐ ܒܥܝܢ ܒܘܫ ܨܦܝܝ ܡܢܗ ܗܘܐ ܠܝ. ܚܘܠܐ ܝܠܗ ܒܘܫ ܨܦܝܝ، ܐܘ ܩܡ ܒܪܘܢ ܡܢܝ ܝܠܗ ܩܕ ܗܘܐ، ܩܕ ܐܘ ܗܘܐ ܠܗ ܐܢܐ ܠܐ ܗܘܐ ܠܝ. ܗܕܟܐ، ܐܢܐ ܡܢܕܝܢ̈ܐ ܠܐ ܝܠܗ ܨܦܝܝ، ܝܥܢܝ ܝܡܢܛܝ ܠܢ، ܡܢܦܠܝ ܠܢ. ܚܝܠܢܘܬܐ ܩܐ ܐܚܘܢܗ، ܝܥܢܝ ܐܝܓܗ ܕܩܡ ܩܒܠ ܠܗ ܩܘܪܒܢܐ ܕܗܒܝܠ، ܣܩܕ ܠܗ ܪܒܐ، ܚܡ ܠܗ، ܒܚܠ ܠܗ، ܩܡܘ ܩܕ ܗܘ ܩܒܠ ܩܐܠܝ ܠܐ ܩܒܠ. ܐܝܢܐ ܠܐ ܝܠܗ ܒܐܡܪܐ ܒܠܝܡܐ ܝܠܗ ܡܪܝܐ، ܠܐ ܝܠܗ ܒܐܡܪܐ ܡܘܕܝ ܝܠܗ ܩܨܬ ܓܘܝ ܐܠܗܐ ܩܒܠ ܠܗ ܕܗܒܝܠ، ܠܐ ܩܒܠ ܠܗ ܕܩܐܝܢ. ܗܡ ܐܝܬ ܚܕ ܡܢܕܝ ܓܘܝ ܓܪܓ ܡܕܪܣܢܗ. ܘܟܠ ܚܕ ܡܢܢ ܗܕܟܐ ܐܡܪܚ. ܩܡܘ ܦܠܢ ܘܠܡܢܬܘܝܐ، ܐܠܗܐ ܦܬܚܐ ܟܡܐ ܨܦܝܝ ܝܠܗ ܚܕ ܚܕ، ܐܝܬ ܫܠܡܐ ܘܐܝܬ ܚܘܒܐ ܒܝܠ ܒܟܬܐ ܘܓܒܪܐ، ܐܝܬ ܒܢܘܢ̈ܐ ܐܝܬ ܠܗ، ܐܝܢܐ ܐܢܐ ܟܠ ܡܢܕܝ ܠܝܬ ܠܝ ܘܗܪ ܚܘܪܒܐ. ܩܡܘ؟ ܓܪܓ ܒܚܢ ܩܐ ܓܢܝ، ܠܐ ܝܠܗ ܡܢ ܩܡ ܡܪܝܐ ܚܕ ܚܕ ܓܗ̈ܐ. ܐܝܬ ܚܕ ܡܢܕܝ ܓܘܝ ܗܡ، ܝܥܢܝ، ܒܠܟܐ ܠܐ ܝܠܗ ܕܘܙ، ܓܪܓ ܡܕܪܣܢܗ. ܩܐܝܢ ܚܫܒܐ ܝܠܗ ܩܕ ܩܨܬ ܝܠܗ ܐܚܟܝ مشكلة ܕܝܗ ܡܢ ܩܐܝܢ، ܡܢ ܐܚܘܢܗ. ܚܕ ܚܕ ܓܗ̈ܐ مشكلة ܗܘܝܐ ܓܘܢ ܐܚܢܢ، ܝܥܢܝ ܠܐ ܝܠܗ ܓܘ مقابل. ܝܐ ܪܒܐ ܡܢܢ ܚܕ ܚܕ ܓܗ̈ܐ ܗܘܝܐ مشكلة ܓܘܗ، problem ܓܘܗ، ܘܠܐ ܝܕܥܝ. ܓܪܓ ܗܘܐ ܗܫܝܪ، ܝܥܢܝ ܡܢ ܕܐܗܐ ܡܢܕܝ. ܚܛܝܬܐ ܕܩܐܝܢ ܚܕ ܡܢܕܝ ܐܚܪܢܐ ܒܘܫ ܓܘܪܐ، ܡܘ ܐܡܝܪܗ؟ ܕܘܓܠ ܠܗ، ܕܘܓܠܐ، ܘܐܝܟܐ ܒܚܙܚ ܠܗ؟ ܐܕܝܐ ܒܚܙܚ ܠܗ ܓܘ ܓܪܓܐ 8، ܗܪ ܡܢ ܩܦܠܐܘܢ ܕ4، ܐܡܝܪܗ ܩܐܝܢ ܩܐ ܗܒܝܠ ܐܚܘܢܗ، ܟܕ ܗܘܐ ܠܗܘܢ ܕܫܬܐ، ܘܚܒܪܐ ܕܐܡܝܪܗ، ܐܘܦ ܐܟܐ ܒܥܝܢ ܟܠܝܬܘܢ ܟܣܠܗ، ܚܒܪܐ ܕܐܡܝܪܗ ܩܐܝܢ ܩܐ ܗܒܝܠ ܐܚܘܢܗ، ܐܘܦ ܐܘܐ ܟܠܐ ܟܣܠܗ، ܝܥܢܝ ܗܡܙܡ ܠܗ، ܒܬܪ ܟܪܒ ܠܗ ܘܒܬܪ ܚܡ ܠܗ ܘܒܬܪ ܣܩܕ ܠܗ ܡܢ ܐܚܘܢܗ، ܝܠܗ ܗܡܙܘܡܐ ܡܢ ܐܚܘܢܗ. ܒܣ ܐܗܐ ܗܡܙܡܬܐ ܠܐ ܝܠܗ ܩܐ ܒܢܝܬ ܨܦܝܝ. ܒܥܝ ܡܢܦܠ ܠܗ ܩܐ ܐܚܘܢܗ ܒܠܝܒܘܬܐ. ܐܟܐ ܟܬܝܒܐ ܝܢܐ الخداع. ܐܡܪܐ ܘܐܡܝܪܗ، ܝܥܢܝ ܗܡܙܘܡܐ ܝܠܗ ܡܢ ܐܚܘܢܗ، ܩܡܘ؟ ܒܥܝ ܡܢܦܠ ܠܗ ܒܚܕ ܩܨܬ. ܒܐܡܪܐ ܝܠܗ، ܗܘܐ ܠܗ ܟܕ ܗܘܐ ܠܗܘܢ ܕܫܬܐ، ܩܡ ܠܗ ܩܐܝܢ ܥܠ ܗܒܝܠ ܐܚܘܢܗ. ܝܥܢܝ كأنما ܗܘܐ ܠܗ ܨܦܝܝ ܡܢܗ ܒܣ ܩܕ ܡܡܛܐ ܠܗ ܚܕܐ ܕܘܟܬܐ ܓܘ ܕܫܬܐ، ܩܕ ܬܡܐ ينفرد ܒܗ، ܗܘܐ ܒܓܢܗ ܩܕ ܩܛܠ ܠܗ. ܝܥܢܝ ܚܛܝܬܐ ܕܩܐܝܢ ܐܚܪܬܐ ܡܘܕܝ ܝܗܘܐ؟ الخداع، ܠܝܒܢܘܬܐ. ܘܝܥܢܝ ܐܝܬ ܪܒܐ ܡܢܢ ܝܓܚܟ ܓܘ ܦܬܘܗ ܕܠܐ، ܕܐܟܝ ܕܚܠܬ ܐܝܢܐ ܚܨܬܝ ܡܐ ܗܘ ܚܢܓܪܝ ܘܚܨܬܘܗ ܕܠܐ، ܐܘܪ̈ܚܬܐ ܪܒܐ ܦܪ̈ܝܫܐ. ܐܝܬ ܓܘܢ، ܝܥܢܝ ܓܕ ܝܘܢ ܒܐܡܪܐ ܓܘܢ، ܝܥܢܝ ܠܐ ܒܣ ܐܚܢܝ، ܝܥܢܝ ܐܢܫ̈ܐ ܐܚܪ̈ܢܐ. ܐܝܐ ܐܝܬ، ܘܒܠܟܐ ܐܘܦ ܐܚܬܘܢ ܟܠ ܚܕ ܡܢܘܟܘܢ ܝܕܥ. ܚܙܚ ܝܘܡ ܕܪܚ ܫܠܡܐ ܚܕ ܚܝܐ، ܓܚܟܚ ܓܘ ܦܬܘܗ ܕܠܐ، ܐܝܢܐ ܚܕ ܚܕ ܓܗ̈ܐ ܒܠܟܐ ܟܠܘܟܘܢ ܐܬܘܢ ܡܝܪܐ ܝܕܥܝܬܘܢ ܐܢܫ̈ܐ، ܚܙܝܬܘܢ ܢܝܨܠ ܠܘܟ، ܗܕܝܐ ܕܪܝ ܫܠܡܐ ܠܝ، ܬܝ ܘܕܐܟܝ ܓܚܟܚ ܚܙܚ ܬܡܐ ܙܪܐ ܗܡܙܘܡܐ ܠܝ ܡܚܝܐ ܠܝ، ܐܢܐ ܩܡܘ ܠܐ ܝܘܢ ܝܕܥܝܐ. ܐܝܬ، ܐܘܦ ܩܐܝܢ ܗܕܟܐ ܥܒܕ ܠܗ. ܚܛܝܬܐ ܕܝܗ ܓܘܪܬܐ ܡܘ ܥܒܕ ܠܗ؟ ܗܡܙܘܡܐ ܝܠܗ ܨܦܝܝ ܡܢ ܗܒܝܠ، ܐܝܢܐ ܚܙܚ ܗܘ ܠܓܪܫܐ ܝܠܗ ܠܕܫܬܐ، ܒܩܛܠܐ ܠܗ ܬܡܐ. ܝܥܢܝ، ܐܝ ܚܛܝܬܐ ܓܘܪܬܐ ܝܠܗ خداع، ܓܪܓ ܠܐ ܗܘܚ ܠܝܒܢ̈ܐ. ܝܥܢܝ، ܠܝܒܢ̈ܐ ܓܪܓ ܠܐ ܗܘܚ، ܗܘܚ ܨܦܝ̈ܐ ܐܝܟ ܝܘܢ̈ܐ، ܒܐܡܪܐ ܡܫܝܚܐ. ܨܦܝ̈ܐ ܐܝܟ ܝܘܢ̈ܐ. ܘܗܪ ܗܕܟ ܐܬܝܐ ܝܠܗ ܐܟܐ ܒܐܡܪܐ ܝܠܗ، ܚܛܝܬܐ ܕܩܐܝܢ ܐܚܪܬܐ ܒܘܫ ܓܘܪܬܐ، ܒܐܡܪܐ ܟܐ ܝܠܗ ܩܐܝܢ؟ ܒܐܡܪܐ ܠܐ ܝܕܥܢ. ܕܐܟܝ ܗܘܝܐ ܠܐ ܝܕܥܬ ܐܚܘܢܢ ܟܐ ܝܠܗ؟ ܕܐܟܝ ܗܘܝܐ ܐܬ ܚܕ ܒܩܪ ܐܚܘܢܘܟ ܟܐ ܝܠܗ ܠܐ ܝܕܥܬ؟ ܠܐ ܝܠܗ ܐܬܝܐ ܕܐܡܪܐ ܠܐ ܝܘܚ ܒܩܘܪܐ ܠܗ. ܕܐܟܝ ܗܘܝܐ ܠܐ ܒܩܪܚ ܠܐܚܘܢܘ̈ܬܐ مثلا؟ ܕܐܟܝ ܗܘܝܐ ܠܐ ܒܩܪܚ ܚܕ ܟܪܝܒܐ ܠܐ ܐܙܠܚ ܒܩܪܚ؟ ܩܡܘܕܝ ܠܐ ܟܪܝܒܐ؟ ܓܪܓ ܒܩܪܚ. ܠܐ ܝܠܗ ܒܣ ܩܐ ܩܐܝܢ، ܩܐܠܢ. ܐܚܢܢ ܠܐ ܝܘܚ ܚܕ ܓܗܐ ܗܘܝܚ لا مبالين، ܝܥܢܝ ܠܐ ܝܘܚ ܡܣܝܡܢ̈ܐ ܕܒܠܐ. ܟܐ ܝܠܗ ܦܠܢ؟ ܝܥܢܝ ܠܐ ܡܬܚ ܒܠܐ. ܩܡܘ؟ ܓܪܓ ܐܚܢܢ ܐܚܘܢܘ̈ܬܢ، ܐܚܘܢܘ̈ܬܐ ܝܘܚ ܐܚܢܝ، ܓܪܓ ܚܕ ܒܩܪܚ ܗܘ ܐܚܪܢܐ، ܚܕ ܬܠܬܐ ܫܘܦܐ ܡܒܝܢܐ ܡܒܣܡܚ. ܐܘܦ ܗܘ ܗܕܟܐ ܥܒܕ ܠܗ. ܟܐ ܝܠܗ ܐܚܘܢܘܟ؟ ܠܐ ܝܕܥܢ، ܚܘ ܠܐ ܝܘܢ ܐܢܐ ܢܛܘܪܐ ܕܐܚܘܢܝ. ܗܕܟܐ ܝܠܗ ܒܐܡܪܐ ܩܐ ܡܪܝܐ. ܗܐ ܓܪܓ ܝܕܥܚ، ܠܐ ܐܚܢܝ ܐܚܘܢܘ̈ܬܐ. ܚܕ ܡܢܢ ܠܐ ܐܬܐ ܓܪܓ ܝܕܥܬ. ܩܡܘ ܠܐ ܐܬܐ ܠܗ؟ ܕܒܩܘܢ ܬܠܝܦܘܢ ܡܚܒܪܢ ܠܗ. ܡܪܝܐ ܝܠܗ ܐܙܠ ܚܙܢ ܠܗ، ܐܚܘܢܘ̈ܬܐ ܗܕܟܐ ܗܘܝ. ܗܝܓܗ ܐܘܐ ܠܐ ܗܕܟܐ ܝܠܗ ܒܐܡܪܐ. ܚܘ ܠܐ ܝܘܢ ܢܛܘܪܐ ܕܐܚܘܢܝ، ܝܥܢܝ ܠܐ ܝܠܗ ܚܕ ܡܢܕܝ مهم ܩܐܠܝ، important، ܝܥܢܝ ܩܕ ܐܢܐ ܝܕܥܢ ܠܗ، ܝܢ ܒܝܟܬܝ. ܚܛܝܬܐ ܕܟܠܢ ܙܐ، ܩܡ ܡܘ ܝܠܗ؟ ܫܗܘܬܐ، ܚܛܝܬܐ ܕܝܗ، ܫܗܘܬܐ ܐܝܟܐ ܩܡ ܠܗ ܒܠܐ؟ ܒܚܠܢܘܬܐ، ܘܒܚܠܢܘܬܐ ܐܝܟܐ ܩܡ ܠܗ ܒܠܐ؟ ܕܘܓܠܐ، ܘܕܘܓܠܐ ܐܝܟܐ ܩܡ ܠܗ ܒܠܐ؟ ܠܝܒܢܘܬܐ، ܘܚܪܬܐ ܩܡ ܡܛܝܐ ܠܗ ܠܩܛܠܐ. ܡܢ ܗܕܟܐ ܝܘܢ ܒܐܡܪܐ ܠܐ ܦܬܚܚ ܬܪܥܐ ܐܘܦ ܚܕ ܗܘܐ ܚܕ ܓܠܛܐ ܙܥܘܪܐ، ܐܒܕ ܠܐ ܦܬܚܚ ܬܪܥܐ، ܕܘܪܚ ܠܗ ܡܢ ܫܪܝܬܐ. ܩܡ ܡܛܝܐ ܠܗ ܩܐ ܩܛܠܐ. ܠܐ ܡܫܡܥ ܠܡܪܝܐ ܐܠܗܐ ܕܐܡܝܪܗ، ܗܘܝ ܗܫܝܪ، ܚܛܝܬܐ ܕܬܡܗܘ ܝܠܗ ܒܒܪܟܐ ܝܠܗ، ܓܪܓ ܚܟܡܬ ܒܝܗ، ܠܐ ܡܫܡܥ ܠܢ. ܘܗܠ ܗܕܝܐ ܠܐ ܡܫܡܥܚ ܠܐܠܗܐ. ܗܠ ܗܕܝܐ ܐܡܪ ܐܠܗܐ ܠܐ ܓܢܝܐ ܠܫܡܫܐ ܠܟܪܒܘܟ، ܐܘܦ ܚܕ ܠܐ ܝܠܗ ܡܫܡܘܥܐ ܠܗ. ܐܝ ܓܢܝܐ ܐܠܦܐ ܓܗ̈ܐ ܫܡܫܐ ܠܟܪܒܢ. ܘܐܬܚ ܩܪܒܚ ܐܚܢܝ ܟܪܝܒܐ. ܘܠܐ ܕܪܚ ܫܠܡܐ ܠܚܕܕܐ ܐܚܢܢ ܓܘ ܒܝܬ ܐܠܗܐ. ܟܠ ܗܠ ܗܕܝܐ ܡܢܕܝܢ̈ܐ ܝܥܢܝ ܐܝܬܢ، ܡܦܫܡܢܬܐ ܝܠܗ ܝܥܢܝ. ܗܡܙܡܝܬ̈ܐ ܐܟ ܐܢܐ ܝܠܗ ܟܬܒܐ ܩܕܝܫܐ ܝܠܗ ܩܐܠܢ ܟܠܢ. ܝܠܗ ܚܝܬܐ ܗܡܙܡܬܐ ܕܡܪܝܐ. ܐܢܐ في الأمس واليوم، ܐܢܐ ܝܘܢ ܓܘ ܕܥܒܪ ܘܕܥܬܝܕ ܘܩܐܡ. ܝܥܢܝ ܝܠܗ ܩܐ ܟܠܢ، ܟܠ ܥܕܢܐ، ܟܠ ܙܒܢܐ. ܠܐ ܡܝܬܝ، ܠܐ ܝܠܗ ܒܣ ܩܐ ܕܗܘ ܙܒܢܐ ܗܘܝܐ، ܠܐ، ܝܠܗ ܗܪ ܩܐ ܥܕܢܬܢ، ܝܠܗ ܐܚܢܢ ܟܠ ܥܕܢܐ. ܚܙܚ ܡܘ ܗܘܐ ܠܗ نتائج ܕܝܗ، ܕܠܐ ܡܫܡܥܝܬܐ ܘܩܛܠܐ ܘܟܠܗ ܡܘ ܗܘܐ ܠܗ. ܚܪܬܐ ܡܪܝܐ ܐܠܗܐ ܐܕܝܐ ܠܝܛܐ ܝܘܬ ܐܢܬ ܡܢ ܐܪܥܐ. ܕܦܬܚ ܠܗ ܦܘܡܘܟ ܠܫܩܠܐ ܠܕܡܐ ܕܐܚܘܢܘܟ ܒܐܝܕܘܟ. ܟܕ ܦܠܚܬ ܠܐܪܥܐ ܠܝܛܐ ܝܘܬ. ܗܘ ܒܪܢܫܐ ܩܕܡܝܐ ܦܝܫܠܗ ܠܝܛܐ ܝܠܗ ܩܐܝܢ. ܩܐ ܓܗܐ ܩܕܡܝܬܐ. ܝܥܢܝ، ܚܙܝܡܘܢ ܐܕܡ ܟܡܐ ܝܗܘܐ ܚܛܝܬܐ ܕܝܗ ܓܘܪܬܐ، ܬܘܪܐ ܦܘܩܕܢܐ ܕܡܪܝܐ، ܠܐ ܩܡ ܠܝܛ ܠܗ ܐܠܗܐ. ܠܐ، ܠܐ ܠܝܛ ܠܗ، ܩܡ ܩܪܚ ܠܗ محاضرة ܙܐ. ܠܐ ܩܡ ܠܝܛ ܠܗ. ܒܣ ܠܝܛ ܠܗ ܩܐ ܚܘܘܐ، ܩܐ ܡܢܝ ܠܝܛ ܠܗ؟ ܩܐ ܐܪܥܐ. ܠܝܛ ܠܗ ܩܐ ܚܘܘܐ ܐܠܗܐ، ܘܠܝܛ ܠܗ ܩܐ ܐܪܥܐ. ܠܐ ܝܠܗ ܠܝܛܐ ܩܐ ܒܪܢܫܐ، ܣܒܒ ܒܪܢܫܐ ܒܥܝܐ ܝܠܗ، ܝܥܢܝ ܐܕܡ ܗܘ ܩܡ ܒܪܐ ܒܫܟܠܗ. ܒܣ ܐܟܐ ܩܡ ܥܒܕ ܠܗ، ܝܥܢܝ ܩܐܝܢ ܚܛܝܬܐ ܕܝܗ ܓܘܪܬܐ ܝܗܘܐ. ܡܢܕܝ ܩܕܡܝܐ، ܚܛܝܬܐ ܕܝܗ ܡܘܕܝ ܝܠܗ؟ ܠܐ ܡܘܫܡܥ ܠܗ ܠܐܠܗܐ، ܘܡܢܕܝ ܬܪܝ ܩܛܠܐ. ܝܥܢܝ ܪܒܐ ܓܘܪܬܐ، ضعف ܝܠܗ ܚܡܪ ܚܕ ܒܬܪܝ ܕܐܕܡ. ܡܢ ܗܕܟܐ ܦܝܫܠܗ ܠܝܛܐ، ܗܘ ܒܪܢܫܐ ܩܕܡܝܐ ܕܝܠܗ ܥܒܝܪܐ ܠܓܗܢܡ، ܝܠܗ ܩܐܝܢ ܕܘܙܘܬܐ. ܘܐܢ ܐܝܬ ܚܕ ܗܠ ܗܕܝܐ ܕܝܠܗ ܒܐܙܠܐ ܒܐܘܪܚܐ ܕܩܐܝܢ ܗܪ ܗܕܟ. ܒܘܬ ܕܐܝܐ ܒܐܡܪܐ ܝܠܗ، ܝܥܢܝ عقوبة ܕܝܗ ܕܠܐ ܡܫܡܥܬܐ ܠܡܪܝܐ، ܙܐ. ܚܕ ܚܕ ܓܗܐ ܚܫܒܚ، ܚܫܒܚ ܩܕ ܐܠܗܐ ܠܐ ܥܒܕ دفاع ܥܠܢ، ܝܥܢܝ ܠܐ ܝܠܗ ܕܒܝܩܐ ܚܨܢ. ܗܒܝܠ ܒܐܡܪܐ ܝܠܗ ܠܐ ܥܒܕ ܠܗ، ܝܥܢܝ دفاع. ܝܥܢܝ ܐܡܪܚ ܗܘܐ ܠܗ ܟܪܝܐ ܐܟܐ، ܠܐ ܥܒܕ ܠܗ دفاع ܠܓܢܗ، ܦܘܫܒܪܐ، ܘܡܣܝܚܠ، ܩܕ ܝܥܢܝ ܕܠܐ ܦܐܫ ܗܘܐ ܩܛܝܠܐ. ܠܐ، ܐܝܬ ܗܘܐ ܠܗ ܗܝܡܢܘܬܐ ܒܐܠܗܐ، ܘܒܚܒܪܐ ܕܡܪܝܐ ܡܘܕܝ ܝܠܗ ܒܐܡܪܐ ܒܚܒܪܐ ܓܘ ܡܘܫܝܐ 14:14. ܒܐܡܪܐ ܝܠܗ ܫܬܘܩܘܢ ܘܐܠܗܐ ܦܠܫ ܡܢ ܓܒܘܟܘܢ. ܣܦܪܐ ܕܡܦܩܢܐ ܚܪܘܫ 14:14 ܒܐܡܪܐ ܫܬܘܩܘܢ. ܫܬܘܩܘܢ ܐܠܗܐ ܦܠܫ ܡܢ ܓܒ، اصمتوا والله يدافع عنكم. ܗܒܝܠ ܫܬܩ ܠܗ، ܣܒܒ ܐܝܬ ܗܘܐ ܠܗ ܗܝܡܢܘܬܐ ܒܐܠܗܐ. ܩܐ ܗܕܟܐ ܚܕ ܪܫܐ ܒܪܩ ܦܝܫܠܗ ܩܛܝܠܐ، ܐܠܗܐ ܐܬܐ ܠܗ. ܚܫܒ ܩܐܝܢ ܒܣ ܐܘܢ ܘܗܒܝܠ ܝܠܗ ܬܡܐ. ܠܐ، ܐܝܬ ܗܘܐ ܐܠܗܐ ܬܡܐ. ܗܪ ܗܝ ܥܕܢܐ ܐܬܐ ܠܗ ܟܐ ܝܘܬ؟ ܡܘ ܥܒܕ ܠܘܟ؟ ܩܡ ܩܛܠܬ ܠܗ ܚܕ ܪܫܐ، ܩܡ ܝܗܒܠ ܠܗ ܚܕ عقوبات. ܐܝܓܗ ܚܙܝ عقوبات ܕܝܗ، ܐܕܝܐ ܠܝܛܐ ܝܘܬ. ܗܘܝ عقوبة ܓܘܪܬܐ ܝܥܢܝ ܠܝܛܐ. ܝܥܢܝ ܐܢ ܐܠܗܐ ܠܐ ܝܕܥ ܚܕ ܒܪܢܫܐ، ܦܪܩܬܐ ܝܠܗ. ܓܘ جهنم ܝܠܗ ܩܨܬܗ. ܟܕ ܦܠܚܬ ܠܐܪܥܐ، ܠܐ ܡܙܝܕܐ ܠܝܗܒܐ ܚܝܠܗ ܩܐܠܘܟ. ܓܘܓܢܐ ܟܕ ܦܠܚܬ ܠܐܪܥܐ. ܐܟܐ ܒܠܝܛܐ ܝܠܗ، ܘܟܕ ܦܠܚܬ ܠܐܪܥܐ. ܐܟܐ ܐܪܥܐ ܗܡܙܘܡܐ ܝܠܗ ܠܦܓܪܗ، الأرض الرمز له الجسد، ܝܥܢܝ ܐܪܥܐ ܕܝܗ ܗܘ، ܟܕ ܦܠܚܬ ܠܐܪܥܐ، ܠܐ ܝܗܒܐ ܠܗ ܛܥܘܢܬܐ ܩܐܠܘܟ. ܝܥܢܝ ܐܢܬ ܐܚܪܢܐ ܠܐ ܗܘܐ ܠܘܟ ܛܥܘܢܝܬ̈ܐ ܪ̈ܘܚܢܝܐ، ܠܐ ܗܘܐ ܠܘܟ ܐܚܪܢܐ، ܝܥܢܝ ܐܢܬ ܪܚܩ ܠܘܟ ܐܢܫܐ ܕܪܚܩ ܡܢ ܡܪܝܐ، ܠܐ ܗܘܐ ܠܗ ܐܚܪܢܐ ܛܥܘܢܝܬ̈ܐ. ܟܕ ܦܠܚܬ ܠܐܪܥܐ ܠܐ ܝܗܒܐ ܠܘܟ ܛܥܘܢܬܐ، ܐܚܪܢܐ ܠܝܬ ܠܘܟ، ܐܢܬ ܦܪܩ ܠܘܟ. ܠܐ ܗܘܐ ܠܘܟ ܛܥܘܢܬܐ. ܟܠ ܕܗܘܐ ܪܚܩܐ ܡܢ ܡܪܝܐ ܠܝܬ ܠܗ ܛܥܘܢܬܐ، ܒܕܘܙܘܬܐ. ܡܝܬܐ ܝܠܗ. من ثمارهم تعرفونهم، ܐܡܪܐ ܡܫܝܚܐ، ܠܐ؟ ܝܥܢܝ ܐܟܐ ثمار ܠܐ ܝܠܗ ܒܢܘܢ̈ܐ، ܝܥܢܝ ܡܢ ܦܘܠܚܢܐ، ܡܢ ܡܢܕܝܢ̈ܐ ܨܦܝܝ ܛܒ̈ܐ ܠܐ ܗܘܐ ܠܘܟ. ܐܚܪܢܐ ܐܢܬ ܟܠܘܟ ܝܘܬ ܚܪܒܝܬܐ، ܟܠܘܟ ܝܘܬ ܚܛܝܬܐ. ܟܘ ܡܢܕܝ ܠܐ ܦܠܛ ܡܢܘܟ ܨܦܝܝ. ܗܕܟܐ ܒܥܐ ܐܡܪ ܡܪܝܐ. ܓܘܓܢܐ ܘܚܕܪܢܐ ܒܬ ܗܘܬ ܒܘܬ ܐܪܥܐ. ܓܘܓܢܐ ܘܚܕܪܢܐ. ܒܪܢܫܐ ܕܗܘܐ ܪܚܩܐ ܡܢ ܡܪܝܐ، ܠܐ ܗܘܐ استقرار. ܕܗܘܐ دائما ܡܚܒܕܘ. ܡܢ ܕܘܟܬܐ ܠܕܘܟܬܐ. ܝܥܢܝ ܙܕܝܥܐ، ܣܩܝܕܐ، ܩܡܘ؟ ܠܝܬ ܫܠܡܐ ܓܘܗ، ܪܚܩ ܠܗ ܡܢ ܫܠܡܐ، ܫܠܡܐ ܕܡܢܝ؟ ܫܠܡܐ ܕܐܠܗܐ، ܪܚܩ ܠܗ. ܒܘܬ ܗܕܟܐ ܒܪܢܫܐ ܕܪܚܩ ܡܢ ܫܠܡܐ ܕܐܠܗܐ ܗܘܐ ܣܩܝܕܐ، ܙܕܝܥܐ. ܒܣ ܚܙܝܡܘܢ ܟܡܐ ܦܬܢ ܩܘܝܬܐ ܗܘܝܐ ܚܕ ܚܕ ܓܗܐ. ܘܦܬܐ ܕܩܐܝܢ ܟܡܐ ܝܗܘܐ ܩܘܝܬܐ. ܟܠ ܐܝ ܚܛܝܬܐ ܕܚܛܝܐ ܠܗ، ܟܠ ܐܝܐ، ܠܐ ܝܠܗ ܒܪܝܫܐ ܩܕ ܗܘܐ ܠܗ ܚܛܝܐ. ܩܛܠ ܠܗ ܐܚܘܢܗ ܠܐ ܝܠܗ ܒܪܝܫܐ. ܘܪܒܐ ܡܢܢ ܠܐ ܪܝܫܐ. ܪܒܐ ܡܢܢ ܠܐ ܪܝܫܐ. ܩܛܠܬܐ ܠܐ ܝܠܗ ܝܥܢܝ ܩܛܠܐ ܕܒܩܢ ܣܟܝܢܐ ܘܩܛܠܢ. ܚܕ ܚܕ ܓܗܐ ܚܕ ܗܡܙܡܬܐ ܐܡܪܚ ܠܗ ܩܛܠܐ ܚܘܕܪ، ܝܥܢܝ ܒܕܘܙܘܬܐ. ܚܕ ܗܡܙܡܬܐ ܐܡܪܢ ܩܐ ܚܕ ܚܒܪܝ، ܚܕ ܚܕ ܓܗܐ ܚܒܪܝ ܝܠܗ ܘܚܙܚ ܕܐܟܝ ܝܠܗ ܕܟܐ ܐܡܪܝ، ܩܡ ܩܛܠܢ ܠܗ ܒܘܬ ܗܡܙܡܬܐ. ܩܛܠܬܐ ܐܝܐ ܠܐ ܝܠܗ ܝܥܢܝ ܒܣ ܕܒܩܢ ܣܟܝܢܐ، ܩܛܠܬܐ ܝܠܗ ܒܗܡܙܡܬܐ. ܒܕܘܙܘܬܐ ܩܛܠܐ. ܐܝ ܡܡܪܝܚ، ܝܥܢܝ ܡܡܪܝܬܐ ܗܕܟܐ ܩܛܠܐ ܚܘܕܪ. ܘܪܒܐ ܒܠܟܐ ܟܠܘܟܘܢ ܬܒܝܪ ܒܚܝܘܬܘܟܘܢ ܐܝܬܢ. ܠܐ ܝܘܢ ܒܐܡܪܐ ܐܚܢܝ ܝܥܢܝ، ܐܝ ܗܘܝ ܓܠܛܐ، ܚܕ ܚܕ ܓܗܐ ܟܪܒܚ، ܐܝ ܚܛܚ ܥܕܝ. ܒܣ قصدي ܐܘ ܩܛܠܐ ܕܝܠܗ ܩܛܠܐ ܩܐܝܢ، ܝܥܢܝ إنه ܗܡܙܡܝܬ̈ܐ ܚܝܠܢ̈ܐ، ܝܥܢܝ طعن في الظهر، ܝܥܢܝ ܒܕܐܬ ܡܕܐܟܝ. ܓܪܓ ܗܘܚ ܗܫܝܪ، ܗܡܫܐ ܗܘܐ، ܕܐܟܝ ܕܐܡܪܚ، ܗܡܙܡܬܐ ܕܡܪܝܐ ܗܟܘܡܐ ܒܝܢ. ܙܐ ܡܢ ܡܘܕܝ ܒܐܡܪܐ، ܒܬܪ ܟܠ ܐܝܐ ܕܥܒܝܕܐ ܠܗ، ܝܥܢܝ ܚܡܝ ܚܫ ܦܬܘ ܟܘܡܬܐ، ܐܘܪ ܕܐܟܝ ܬܚܡܢܐ. ܟܠ ܐܝܐ ܦܬܘ ܟܘܡܬܐ ܕܥܒܝܕܐ ܠܗ، ܦܬܐ ܟܘܡܬܐ ܕܐܝܬܠܗ، ܚܘܪܡ ܗܡܙܡܬܐ ܡܘܕܝ ܝܠܗ ܦܠܛܐ ܡܢܗ. ܐܝܟ ܐܡܪܝ، ܗܕܝܐ ܚܕ ܥܒܕ ܚܕ جريمة، ܘܐܬܐ ܛܠܒ ܦܚܠܬܐ، ܗܡ ܐܡܪܚ، ܝܠܐ ܛܠܒ ܠܗ ܦܚܠܬܐ، ܪܫ ܠܗ. ܐܘ ܟܠܗ ܐܝܘ ܠܐ ܪܓܫܐ، ܡܘܕܝ ܐܡܪܐ؟ ܐܟܐ ܩܐܝܢ ܒܐܡܪܐ ܝܠܗ، ܪܒܐ ܝܠܗ ܚܛܝܬܝ ܡܢ ܠܛܝܢܐ، الاحتمال، ܝܥܢܝ إنه ܚܛܝܬܝ ܓܘܪܬܐ ܝܠܗ. ܐܟܐ ܝܥܢܝ، ܐܟܐ ܩܐܝܢ ܠܐ ܝܠܗ ܦܫܡܐ. ܒܣ ܗܘ ܝܠܗ ܬܚܡܘܢܐ ܒܘܬ عقوبة، ܪܒܐ ܓܘܪܬܐ ܝܠܗ. ܕܐܟܝ ܛܥܢ ܐܝ عقوبة ܕܐܬܝ ܗܘܐ ܠܘܟ ܝܐ ܡܪܝܐ؟ ܐܢܐ ܠܝܛܐ ܘܟܕ ܚܙܐ ܠܝ ܒܬ ܩܛܠ، ܕܐܟܝ ܛܥܢ؟ ܝܥܢܝ ܗܕܟܐ ܝܠܗ ܬܚܡܢܐ. ܠܐ ܝܠܗ ܒܐܡܪܐ ܝܥܢܝ، ܪܒܐ، ܬܡ ܒܬ عقوبة ܕܝܗܒܠܘܟ ܩܐܠܝ ܪܒܐ ܓܘܪܬܐ، ܐܢܐ ܦܫܝܡܐ ܝܘܢ، ܘܕܐܟܝ ܡܨܢ ܐܢܐ، ܠܐ ܝܠܗ ܗܕܟܐ ܬܚܡܢܐ. ܗܘ ܒܣ ܬܚܡܘܢܐ ܝܠܗ ܒܘܬ عقوبة، ܠܐ ܒܘܬ ܦܫܡܐ. ܝܕܥܝܬܘܢ ܕܐܟܝ؟ ܝܥܢܝ ܬܚܡܘܢܐ ܝܠܗ ܟܡܐ ܓܘܪܬܐ ܝܠܗ ܐܝ عقوبة ܒܘܬ ܕܗܘ ܡܥܢܝܐ. ܐܝܢܐ ܡܪܝܐ ܚܙܐ ܡܢ ܪܚܡܢܘܬܗ، ܫܠܝܫܐ ܕܟܠ ܐܝܐ، ܡܘܕܝ ܝܠܗ ܒܐܡܪܐ؟ ܟܠ ܩܛܠ ܩܐܝܢ، ܝܐ ܐܠܗܐ ܗܡ ܟܡܐ ܝܠܗ ܡܪܚܡܢܐ ܐܠܗܐ. ܝܥܢܝ ܚܙܐ ܡܢ، ܒܐܡܪܐ ܝܠܗ ܡܪܝܐ ܐܠܗܐ، ܟܠ ܚܙܐ ܠܘܟ ܩܛܠ ܠܘܟ، ܐܝܢܐ ܒܕܝܪܐ ܝܠܗ ܐܘܐ ܛܪܛܘܡܐ ܐܦܢܕܝ، ܒܐܡܪܐ ܝܠܗ ܪܒܐ ܓܘܪܬܐ ܝܠܗ. ܒܐܡܪܐ ܚܙܝ، ܟܠ ܩܛܠ ܩܐܝܢ ܚܕ ܒܫܒܥܐ ܒܬ ܦܐܫ ܩܛܝܠܐ. ܐܠܗܐ ܡܘܕܝ؟ ܐܝ ܐܢܫܐ ܬܚܡܢ، ܚܙܝ ܟܡܐ ܝܠܗ ܐܢܫܐ ܚܪܒܐ، ܟܡܐ ܝܠܗ ܚܪܒܐ ܠܗ، ܘܟܡܐ ܝܠܗ ܩܛܠ ܠܗ، ܘܬܘܪܐ ܦܘܩܕܢܐ ܕܡܪܝܐ، ܐܝܢܐ ܐܝܓܗ ܕܗܪ ܩܐܝܢ ܒܛܠܒܐ ܝܠܗ ܡܢܗ ܩܕ ܪܒܐ ܓܘܪܬܐ ܝܠܗ ܡܕܘܥܐ ܝܠܗ، ܐܝܢܐ ܐܠܗܐ تعاطف عليه ܐܟܐ. ܩܡܘ تعاطف ܠܐܟܐ؟ ܩܡܘ؟ ܩܡܘ ܗܘܐ ܠܗ ܝܥܢܝ ܪܚܡܢܐ ܡܪܝܐ ܠܩܐܝܢ، ܐܝܓܗ ܕܝܠܗ ܒܐܡܪܐ ܠܐ، ܠܐ، ܠܐ ܦܝܫܬ ܩܛܝܠܐ ܩܐܝܢ. ܟܠ ܩܛܠ ܠܘܟ ܫܒܥܐ ܓܗ̈ܐ، ܚܕ ܓܗܐ ܫܒܥܐ ܓܗ̈ܐ ܦܐܫ ܩܛܝܠܐ. ܝܥܢܝ ܐܘܦ ܚܕ ܠܐ ܩܛܠ ܠܘܟ. ܝܥܢܝ ܐܟܐ ܐܠܗܐ ܗܠ ܗܕܝܐ ܐܘܦ ܕܗܝ ܥܕܢܐ ܫܩܠ ܒܝܗܒܠ ܦܪܣܬ. ܗܡ ܒܠܟܐ ܪܓܫ ܐܘ ܒܪܢܫܐ. ܒܠܟܐ ܪܓܫ، ܝܥܢܝ ܗܠ ܕܗܝ ܥܕܢܐ، ܒܠܟܐ ܪܓܫ ܕܥܪ ܬܘܒ ܚܕ ܡܢܕܝ، ܝܥܢܝ ܗܠ ܕܗܝ ܥܕܢܐ، ܐܝܢܐ ܗܪ ܠܝܬ ܦܝܕܐ. ܪܒܐ ܡܢܢ ܗܪ ܠܝܬ ܦܝܕܐ. ܟܘ ܓܗܐ ܠܝܬ ܦܝܕܐ. ܗܪ ܒܐܘܪܚܐ ܝܠܗ، ܗܪ ܕܝܗ ܕܝܗ ܝܠܗ ܚܡܪܚ. ܟܘ ܓܗܐ ܠܐ ܕܪܣ. ܝܥܢܝ ܪܒܐ ܡܢܢ ܗܕܟܐ ܕܙܘܬܐ. ܝܥܢܝ ܓܘ مجتمع ܕܝܢ، ܝܥܢܝ ܓܘ ܚܝܘܬܢ. ܘܫܕܝܐ ܒܝܗܒܠ ܢܝܫܢܩܐ ܩܕ ܟܠ ܡܚܙܐ ܠܗ ܢܝܫܢܩܐ ܠܐ ܩܛܠ ܠܗ. ܐܟܐ ܢܝܫܢܩܐ ܝܠܗ ܚܕ علامة ܕܐܠܗܐ ܩܐ ܒܪܢܫܐ. ܟܠ ܚܕ ܡܢܢ ܓܪܓ ܐܗܐ ܢܝܫܢܩܐ ܗܘܐ ܠܗ. ܢܝܫܢܩܐ ܝܠܗ ܨܠܝܒܐ. ܝܠܗ ܨܠܝܒܐ، ܝܠܗ ܦܘܪܩܢܐ، ܝܠܗ ܐܠܗܐ، ܢܝܫܢܩܐ ܕܡܪܝܐ، ܚܒܪܢܐ ܕܡܪܝܐ، علامة ܕܐܠܗܐ، ܚܝܘܬܐ ܕܡܪܝܐ ܓܘܝ، ܐܗܐ ܢܝܫܢܩܐ ܝܠܗ. ܚܝܘܬܐ ܕܡܪܝܐ ܓܘܝ ܝܠܗ ܢܝܫܢܩܐ، ܩܕ ܐܢ ܐܗܐ ܢܝܫܢܩܐ ܒܥܐ ܐܡܪ ܡܪܝܐ، ܐܢ ܐܗܐ ܢܝܫܢܩܐ ܗܘܐ ܓܘܟ، ܐܘܦ ܚܕ ܠܐ ܡܨܐ ܠܐ ܩܛܠ ܠܘܟ، ܠܐ ܡܡܪܥ ܠܘܟ، ܠܐ ܡܣܩܕ ܠܘܟ. ܩܐ ܩܐܝܢ ܗܕܟܐ ܐܡܝܪܗ. ܟܠ ܕܡܫܟܚ ܠܘܟ ܠܐ ܩܛܠ ܠܘܟ، ܣܒܒ ܝܗܒܠܗ ܢܝܫܢܩܐ. ܐܘܦ ܐܚܢܢ ܐܢ ܗܘܐ ܡܫܝܚܐ ܡܢܢ، ܨܠܝܒܐ ܓܘܢ، ܠܐ ܡܨܐ ܐܘܦ ܚܕ ܒܝܢ. ܐܢܐ ܓܠܒ ܠܝ ܠܥܠܡܐ، ܐܡܪܐ ܡܫܝܚܐ. ܡܨܚ ܓܠܒܚ ܠܥܠܡܐ. ܒܬ ܩܛܠܢܐ، ܒܥܝܢ ܐܟܐ ܟܠܚ 5 دقيقة، ܝܢ 3 دقيقة، ܐܡܪܚ ܐܗܐ ܨܠܘܬܐ ܒܣܡܬܐ ܟܠܢ ܡܘܕܠܐ، ܚܩܪܚ ܡܪܝܐ ܡܘܕܠܐ، ܩܕ ܗܘܐ ܠܢ ܚܕ ܡܪܥܐ ܕܚܡ ܟܪܝ ܘܫܪܚ ܒܘܬ ܒܘܩܪ̈ܐ. ܡܨܚ ܩܝܡܬ ܘܓܘܒܐ. ܫܘܫܘ ܠܐܡܪܐ. ܫܒܚܘ ܠܐܠܗܐ. ܫܒܘܚܐ ܠܐܠܗܐ ܕܟܐ ܕܥܒܪ ܠܗ، ܡܫܪܝܦܐ ܕܙܟܘܬܐ ܟܠ ܥܕܢܐ. ܐܝܟ ܡܣܟܢ̈ܐ ܗܝܟ ܡܢܕܝ ܠܝܬ ܠܢ، ܩܐ ܪܒܐ ܟܐ ܥܒܕܚ ܥܬܝܪ̈ܐ. ܐܝܙܓܕܐ ܝܘܚ ܠܐ ܒܝܬ ܡܫܝܚܐ، ܪܓܐ ܕܐܠܗܐ ܡܟܪܘܙܐ ܒܝܢ، ܩܕ ܗܘܐ ܠܢ ܒܟܠ ܡܠܝܘܬܐ، ܡܢ ܟܠ ܛܝܒܘܬܐ، ܛܝܒܘܬܐ ܘܥܛܪܐ. ܫܘܒܚܐ ܠܐܠܗܐ ܕܟܐ ܕܥܒܪ ܠܗ، ܡܫܪܝܦܐ ܕܙܟܘܬܐ ܟܠ ܥܕܢܐ. ܐܝܟ ܡܣܟܢ̈ܐ ܗܝܟ ܡܢܕܝ ܠܝܬ ܠܢ، ܩܐ ܪܒܐ ܟܐ ܥܒܕܚ ܥܬܝܪ̈ܐ. ܢܥܒܕ ܠܘܟ ܡܪܝܐ ܒܟܠ ܥܕܢܐ، ܡܨܝ ܐܦ ܓܘ ܐܝܙܘܬܐ ܓܢܘܟ، ܒܬ ܚܠܨ ܠܘܟ ܐܘܦ ܟܠܗ ܓܪ̈ܡܘܟ، ܦܝܫܝ ܐܝܟ ܓܢܬܐ، ܓܢܬܐ ܕܨܒܐ. ܫܪܝܬܐ ܕܙܟܘܬܐ ܟܠ ܥܕܢܐ. ܐܝܟ ܡܣܟܢ̈ܐ ܗܝܟ ܡܢܕܝ ܠܝܬܠܢ، ܩܐ ܪܒܐ ܟܐ ܥܒܕܚ ܥܬܝܪ̈ܐ. ܛܠܘܒܘܢ ܠܡܪܝܐ ܟܡܐ ܕܗܘܝܬܘܢ، ܩܪܝܡܘܢ ܠܗ ܒܟܠ ܥܕܢܐ ܝܠܗ ܩܘܪܒܐ. ܝܗܒܠ ܩܐ ܟܝܚ̈ܐ ܟܝܚܐ ܢܨܝܬܐ، ܩܕ ܠܝܬ ܠܗ ܚܝܠܐ، ܡܙܝܕ ܠܗ ܚܝܠܐ. ܫܘܒܚܐ ܠܐܠܗܐ ܕܟܐ ܕܒܪ ܠܢ ܡܫܪܝܬܐ ܕܙܟܘܬܐ ܟܠ ܥܕܢܐ. ܐܝܟ ܡܣܟܢ̈ܐ ܗܝܟ ܡܢܕܝ ܠܝܬܠܢ، ܩܐ ܪܒܐ ܟܐ ܥܒܕܚ ܥܬܝܪ̈ܐ. ܫܘܒܚܐ ܠܐܠܗܐ ܕܟܐ ܕܒܪ ܠܢ ܡܫܪܝܬܐ ܕܙܟܘܬܐ ܟܠ ܥܕܢܐ. ܐܝܟ ܡܣܟܢ̈ܐ ܗܝܟ ܡܢܕܝ ܠܝܬܠܢ، ܩܐ ܪܒܐ ܟܐ ܥܒܕܚ ܥܬܝܪ̈ܐ. ܩܐ ܪܒܐ ܟܐ ܥܒܕܚ ܥܬܝܪ̈ܐ. ܡܢܝ ܟܐ ܥܒܕ؟ ܟܠ ܚܕ ܡܢܘܟܘܢ ܡܨܐ ܗܘܐ ܐܦܢ ܕܝܠܗ ܦܩܝܪܐ، ܩܐ ܪܒܐ ܟܐ ܥܒܕܚ ܥܬܝܪ̈ܐ. ܗܘ ܦܘܠܘܣ ܫܠܝܚܐ ܝܠܗ ܒܐܡܪܐ: ونحن نغني كثيرين. ܐܚܢܢ ܡܣܟܢܘܬܢ ܡܨܚ ܥܒܕܚ ܪܒܐ ܥܬܝܪ̈ܐ. ܗܠܒܬ ܡܣܟܢܘܬܐ ܡܘ؟ ܡܣܟܢܘܬܐ ܕܪܘܚܐ. ܡܣܟܢܘܬܐ ܐܚܢܢ ܒܐܠܗܐ ܕܝܠܗ ܓܘܢ ܡܨܚ ܡܕܥܚ ܐܢܫ̈ܐ ܥܬܝܪ̈ܐ ܒܡܘ؟ ܥܬܝܪ̈ܐ ܒܐܠܗܐ، ܠܐ ܒܙܘܙ̈ܐ. ܝܥܢܝ ܡܨܚ ܐܝܓܗ ܕܡܕܥܚ ܐܢܫ̈ܐ ܒܘܬ ܐܠܗܐ ܗܝ ܥܕܢܐ، ܐܢ ܐܢܫ̈ܐ ܗܘܝܐ ܝܠܗ ܥܬܝܪ̈ܐ، ܣܒܒ ܐܠܗܐ ܝܠܗ ܟܠܗ ܙܢܓܝܢܘܬܐ، ܝܠܗ غنى، ܝܠܗ ܨܦܝܘܬܐ ܠܟܠ ܡܢܕܝ ܓܘܗ، ܠܐ ܚܣܢܝ ܗܝܟ ܡܢܕܝ. ܒܥܝܢ ܟܠ ܚܕ ܓܫܩ ܠܕܐܗܐ، ܗܘܝܐ 10 ܣܟܘܢܕ̈ܐ. ܡܢܝ ܕܡܚ ܐܚܢܢ ܐܕܝܘܡ، ܩܐܝܢ ܝܢ ܗܒܝܠ؟ ܡܢܝ ܕܡܚ ܐܚܢܢ ܐܕܝܘܡ ܥܕܬܢ، ܐܢܫܢ، ܐܘܡܬܢ، ܡܠܬܢ؟ ܐܚܢܝ، ܐܗܐ ܦܘܩܪܐ ܝܠܗ ܩܐܠܢ. ܒܬܪ ܩܪܐ ܠܢ ܩܐܝܢ ܘܗܒܝܠ، ܐܚܢܝ ܡܢܝ ܕܡܚ؟ ܐܝܢܐ ܡܢܝܗܝ ܕܡܚ؟ ܒܐܝܢܝ ܐܘܪܚܐ ܝܘܚ ܓܘܓܐ؟ ܚܙܝܐ ܝܬܘܢ ܐܘܪܚܐ ܕܛܒܬܐ، ܐܘܪܚܐ ܕܒܝܫܬܐ، ܒܪ ܒܪܢܫܐ ܚܠܗ ܡܢ ܐܝܠܢܬܐ، ܛܒܬܐ ܘܒܝܫܬܐ. ܠܐ ܝܕܥ ܗܘܐ ܩܕܡܬܐ ܠܝܬ ܗܘܐ ܛܒܬܐ ܘܒܝܫܬܐ. ܒܬܪ ܚܠܗ ܒܥܐ ܕܥܪ ܠܗ، ܗܘܐ ܠܗ ܢܝܦܐ ܟܢ، ܒܥܐ ܓܪܓ ܙܠ ܠܗ ܚܠܗ، ܚܪܬܐ ܕܥܪ ܠܗ ܫܪ ܡܘܕܝ ܝܠܗ، ܛܒܬܐ ܡܘܕܝ ܝܠܗ. ܘܗܕܟܐ ܐܕܝܘܡ ܝܘܡܐ ܚܝܘܬܢ ܦܠܝܐ ܝܠܗ ܠܛܒܬܐ ܘܠܒܝܫܬܐ. ܐܘܪܚܐ ܕܩܐܝܢ، ܠܗܒܝܠ ܘܩܐܝܢ. ܒܐܡܪܐ ܡܫܝܚܐ ܐܘܪܚܐ ܥܝܩܬܐ ܝܠܗ. ܐܘܪܚܐ ܥܝܩܬܐ ܝܠܗ ܕܠܒܠܐ ܠܚܝ̈ܐ ܕܠܐܒܕ. ܘܒܕܘܙ ܐܘܪܚܐ ܥܝܩܬܐ ܝܠܗ. ܘܚܕܟܡܐ ܐܙܠܝ ܓܘܗ ܕܘܙܘܬܐ. ܐܝܢܐ ܚܙܝܡܘܢ ܠܐܟܐ، ܚܙܝܡܘܢ نسبة ܟܡܐ ܝܠܗ ܒܐܙܠܐ ܝܠܗ ܐܘܪܚܐ ܕܩܐܝܢ ܪܒܐ. ܐܝܟܐ ܝܠܗ ܡܡܛܘܝܐ؟ ܠܒܝܫܬܐ، ܩܛܠܐ. ܐܘܪܚܐ ܕܩܐܝܢ ܝܠܗ ܟܠܗ ܫܗܘܬܐ، ܫܗܘܬܐ غير معتدلة، ܫܗܘܬܐ ܕܚܠܛܐ ܝܥܢܝ. ܫܗܘܬܐ ܕتعظم، ܒܥܝܢ ܦܝܫܢ ܒܨܦܝܝ، ܒܥܝܢ ܦܝܫܢ ܒܚܝܠܘܬܐ. حسد، حسد. ܐܘܪܚܐ ܕܩܐܝܢ ܟܠܗ ܝܠܗ حسد. ܢܚܝܠܘܬ، ܕܘܓܠܐ، ܕܓܠܬܐ. ܕܐܟܝ ܕܘܓܠ ܠܗ، ܠܐ ܝܕܥܢ ܐܝܟܐ ܝܠܗ ܐܚܘܢܝ. ܐܝܢܐ ܢܚܝܠܘܬܐ، خداع. خداع، ܐܘܪܚܐ ܕܦܫܠܐ ܡܛܝܐ ܠܒܝܫܬܐ ܝܠܗ خداع ܟܠܗ. ܚܕ ܓܚܟ ܕܗܘ ܐܚܪܢܐ، ܚܕ ܥܒܕ ܠܒܢܐ، ܗܕܝܐ ܥܒܕ ܠܗ ܠܒܢܐ، ܝܡܪܝ ܠܗ شاطر. شاطر ܝܠܗ. ܠܒܢܐ ܝܠܗ، شاطر ܝܠܗ. ܪܒܐ ܗܕܟܐ ܝܠܗ ܦܝܫܬܐ. ܐܝ ܡܫܚܝܠܐ. ܐܘܦ ܡܢܕܝܢ̈ܐ ܚܪܒܐ ܓܪܘܒܐ ܝܘܚ ܕܐܟܝ ܝܠܗ ܨܦܝܝ، ܝܥܢܝ شاطر ܝܠܗ ܐܡܪܚ. ܐܝܢܐ ܗܘ ܝܠܗ خداع ܝܠܗ، ܠܐ ܝܠܗ شاطر ܝܥܢܝ. ܘܚܪܬܐ ܐܘܪܚܐ ܕܩܛܠܐ ܝܠܗ، ܟܠ ܐܘܪܚܐ ܕܩܛܠܐ. ܐܢ ܕܝܠܗ ܩܛܠܐ ܟܝܢܝܐ، ܝܢ ܩܛܠܐ ܦܪܝܫܐ ܦܪܝܫܐ ܕܩܛܠܐ. ܘܐܗܐ ܝܠܗ ܚܝܘܬܢ ܐܚܘܢܘ̈ܬܝ، ܐܢܐ ܬܪܝ ܐܘܪ̈ܚܬܐ ܕܘܙܘܬܐ. ܠܝܬ ܚܕܐ ܐܚܪܬܐ، ܝܢ ܐܘܪܚܐ ܕܨܠܝܒܐ ܝܠܗ، ܐܘܪܚܐ ܕܨܠܝܒܐ ܕܡܫܝܚܐ ܓܓܘܠܬܐ، ܝܢ ܐܘܪܚܐ ܕܣܛܢܐ ܛܠܩܬܐ ܘܓܗܘܬܐ، ܝܢ ܐܘܪܚܐ ܕܡܠܟܘܬܐ ܝܠܗ، ܝܢ ܐܘܪܚܐ ܕܓܗܢܡ ܝܠܗ. ܠܝܬ ܚܕ، ܝܥܢܝ ܐܟܐ ܠܐ ܡܨܝ ܠܗ ܚܒܪܐ، ܠܝܬ ܚܕ ܡܢܕܝ ܐܚܪܢܐ. ܠܝܬ ܐܝܐ، ܠܝܬ، ܝܢ ܐܝܐ ܝܢ ܐܝܐ. من ليس معي فهو علي. ܡܫܝܚܐ ܐܡܪܐ. ܠܐ ܝܠܗ ܡܢ ܗܡ ܕܪܩܘܒܠܢ ܝܠܗ، ܝܥܢܝ ܠܝܬ. ܒܬܪ ܕܝܠܗ ܒܦܠܛܐ ܩܐܝܢ، ܒܐܙܠܐ ܝܠܗ ܠܐܪܥܐ ܕܢܘܕ. ܚܪܬܐ ܐܪܥܐ ܕܢܘܕ، ܝܥܢܝ ܝܠܗ ܐܪܥܐ ܕܛܠܩܬܐ، ܬܝܗܢ. ܣܒܒ ܬܝܗܢ ܡܘܕܝ؟ ܝܥܢܝ ܩܪܝܬܘܢ ܓܪܓܐ ܕ17، ܢܘܕ. ܒܐܙܠܐ ܝܠܗ ܐܪܥܐ ܕܢܘܕ. ܐܪܥܐ ܕܢܘܕ ܝܠܗ ܝܥܢܝ ܬܝܗܢ، ܛܠܝܩܬܐ. ܣܒܒ ܟܠ ܕܠܐ ܗܘܐ ܩܘܪܒܐ ܠܡܪܝܐ ܝܠܗ ܛܠܝܩܐ. ܐܝܐ ܐܪܥܐ ܕܝܠܗ ܒܐܙܠܐ ܐܠܗ ܝܠܗ ܛܠܝܩܐ، ܠܝܬ ܬܡܐ ܐܠܗܐ، ܝܥܢܝ ܠܐ ܝܠܗ ܡܢܗ ܐܠܗܐ، ܝܠܗ ܛܠܝܩܐ. ܐܪܥܐ ܕܢܘܕ ܡܥܢܝܐ ܝܠܗ ܛܠܝܩܬܐ.